ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܓܢܐ ܝܘܚܢܘܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܕܝܐ ܒܟܝܕܘܟܘܢ ܝܘܢ ܚܙܝܬܘܢ ܠܗ ܣܗܡܐ ܬܪܝܢܐ ܕܚܘܪܙܐ ܕܦܩܬܐ ܥܡ ܪܒܝ ܩܫܐ ܝܘܢܢ ܫܝܒܐ، ܐܘ ܕܝܠܗ ܥܡܪܢܐ ܕܡܕܝܢܬܐ ܕܫܝܟܓܘ. ܘܐܗܐ ܣܗܡܐ ܬܪܝ ܕܚܘܪܙܢ ܒܬ ܗܘܐ ܒܘܬ ܐܘܡܢܘܬܐ. ܪܒܝ ܩܫܐ، ܡܢܕܪܫ ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܡܢ ܓܒܐ ܕܓܢܝ، ܡܢ ܓܒܐ ܕܟܠܗ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܘܡܢ ܓܒܐ ܕܟܠܗ ܦܪ̈ܓܢܢ ܩܕ ܐܕܝܐ ܐܗܐ ܚܘܪܙܢ ܒܚܙܝܐ ܘܒܫܡܥܐ ܝܢܐ. ܒܣܡܬܐ ܪܒܐ ܛܠܢܬ ܡܢܬܢ ܡܢܟܝ ܘܩܘܒܠܛܝܒܘܬܢ ܩܐ ܟܠ ܥܒܘܕ̈ܐ ܕܝܢܐ ܒܪܚܣܐ ܕܐܗܐ ܚܘܪܙܐ، ܘܩܐ ܟܠ ܚܙܝܢ̈ܐ ܘܡܫܡܥܢ̈ܐ ܛܠܢܬ ܡܢܬܢ ܡܢܘܟܘܢ. ܡܪܝܐ ܒܪܟ ܠܘܟܘܢ. ܟܠ ܐܝܩܪܐ، ܡܚܘܒܢ ܗܘܐ ܩܕ ܗܘܢ ܗܘܐ ܡܢܟܝ ܚܬܐ ܥܙܝܙܬܐ، ܒܣ ܐܗܐ ܝܠܗ ܦܪܣܬ ܩܕ ܡܨܚ ܡܡܛܝܚ ܪܥܝܢܢ ܘܬܚܡܢܝܬܢ. ܐܘܦ ܙܐ ܩܘܒܠܛܝܒܘܬܢ ܩܐ ܕܐܝܐ ܦܪܣܬ ܕܝܗܒܠܗ ܚܬܢ ܩܕ ܡܨܚ ܐܘܦ ܙܐ ܡܕܥܚ ܒܘܬ ܐܘܡܢܘܬܐ ܕܝܢ. ܒܣܡܬܐ ܪܒܐ، ܛܠܢܬ ܡܢܬܢ. ܒܣܝܡܐ ܪܒܐ. ܚܬܐ ܕܐܘܡܢܘܬܐ، ܦܫܬܢ، ܡܪܕܘܬܢ، ܘܐܘܡܢܘܬܐ ܝܠܗ ܚܕ ܛܒܐ ܕܡܪܕܘܬܐ ܕܐܬܘܪ̈ܝܐ ܡܢ ܥܬܝܩܬܐ. ܗܘܝܬܐ ܝܠܗ ܐܘܡܢܘܬܐ، ܒܚܙܝܐ ܝܘܚ ܐܢܝ ܠܘܚ̈ܐ ܕܝܢ ܩܕ ܝܢܐ ܐܕܝܐ ܓܘ museum، ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ، ܗܪ ܡܨܚ ܬܢܚ ܩܕ ܐܘܡܢܘܬܐ ܫܘܪܝܬܐ ܝܠܗ ܡܢ ܕܗܝ ܥܕܢܐ. ܘܐܚܢܢ ܝܘܚ ܚܡܝܢ̈ܐ ܕܐܘܡܢܘܬܐ. ܘܩܕ ܐܢܐ ܛܠܒ ܠܝ ܡܢܘܟܘܢ ܩܕ ܗܘܝ ܠܢ ܐܗܐ ܕܦܩܬܐ ܘܗܡܙܡܚ ܒܘܬ ܐܘܡܢܘܬܐ، ܘܪܒܝ ܩܫܐ ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܦܪܣܬ. ܘܡܢ ܩܕܡܝܬܐ ܡܕܥܝܡܘܢ ܠܢ، ܪܒܝ ܩܫܐ، ܐܗܐ ܐܘܡܢܘܬܐ ܝܠܗ ܐܚܟܝ ܡܢ ܓܢܘܟ، ܝܘܬ ܓܢܘܟ ܝܠܝܦܐ، ܝܢ ܩܪܝܬ ܘܝܘܬ professional ܒܕܐܗܐ ܐܘܪܚܐ؟ ܩܕܡܝܬܐ ܠܐ ܝܘܢ ܩܪܝܐ ܥܕܢܐ ܕܝܘܢ ܗܘܐ ܓܘ ܐܬܪܐ، ܒܣ ܐܢܐ ܩܪܝܐ ܝܘܢ ܬܐܘܠܘܓܝܐ. ܒܣ ܥܕܢܐ ܕܐܬܐ ܠܝ ܠܐܡܪܝܟܐ ܩܡ 11 ܫܢ̈ܐ، ܒܙܘܕܐ ܡܢ 12 ܫܢ̈ܐ، ܗܝ ܥܕܢܐ ܫܘܪܐ ܠܝ ܒܪܣܡܐ، ܒܬܪ ܗܕܟ ܫܘܪܐ ܠܝ ܢܝܚܐ ܢܝܚܐ ܦܬܚܐ ܒܝܬ ܠܚܐ، ܘܫܪܘܟܐ ܡܫܬܘܦܐ ܡܢ ܐܚܘܢܘ̈ܬܝ ܘܚܬܘ̈ܬܝ. ܒܬܪ ܗܕܟ، ܩܡ 5 ܫܢ̈ܐ ܫܘܪܐ ܠܝ ܒܩܪܝܐ، ܚܫ ܠܝ ܠcollege ܠܐܟܐ، ܡܚܠܝܬܐ، ܩܡ 6 ܫܢ̈ܐ ܩܪܐ ܠܝ ܩܐ ܚܕ ܫܢܬܐ graphic design، Photoshop، Illustrator، InDesign، web design، ܟܠ ܐܢܐ ܩܪܝܐ ܠܝ. ܒܬܪ ܗܕܟ ܫܩܠ ܠܝ ܩܪܛܝܣܐ. ܒܬܪ ܗܕܟ، ܒܬܪ ܡܐ ܦܪܩ ܠܝ، ܐܡܪܝ ܗܡ ܩܝܡܢ ܩܪܢ ܒܘܬ ܐܡܢܘܬܐ. ܦܚܫ ܠܝ ܠcollege، ܩܪܐ ܠܝ ܠܐܟܐ ܓܘ Oakton Community College، ܐܡܪܝ ܕܘܠܗ ܩܘܪܒܐ ܘܡܨܢ ܐܙܠܢ، ܩܕ ܠܐ ܗܘܝܐ ܫܩܠܐ ܫܘܦܐ ܡܢ ܚܝܘܬܝ، ܣܒܒ ܐܢܐ ܝܘܢ ܟܗܢܐ، ܘܐܢܐ ܐܝܬ ܠܝ organization، Family Life Development Foundation، ܦܐ ܐܝܬ ܠܝ ܬܪܝ ܫܘܠܢ̈ܐ ܒܕܐܗܐ ܡܢܕܝ. ܐܝܢܐ ܐܡܢܘܬܐ ܬܚܡܢܝ ܐܡܪܝ ܬܐ ܐܙܠܢ ܩܪܢ. ܦܚܫ ܠܝ ܥܒܕ ܠܝ apply، ܩܡ ܩܒܠܝ ܠܝ ܬܡܐ. ܩܪܐ ܠܝ 2 ܫܢ̈ܐ ܘܦܠܓܐ، ܦܝܫܝ 18 ܣܥܬ̈ܐ ܩܕ ܥܒܕܢ graduate ܒܘܬ fine art، ܝܥܢܝ ܒܘܬ فنون تشكيلية، ܒܘܬ ܐܡܢܘܬܐ. ܐܝܢܐ ܗܕܝܐ ܒܢܬܝ ܬܪܘܢܬܐ، Joy ܝܠܗ 21 ܫܢܬܐ، ܘGrace 18 ܫܢ̈ܐ، ܬܪܘܢܬܐ ܗܘܐ ܠܗܝ ܓܘ college، ܦܐ ܒܠܟܐ ܠܐ ܝܕܥܬ ܓܘ ܐܡܪܝܟܐ ܝܠܗ ܪܒܐ ܙܚܡܬ ܓܘ ܚܕ ܒܝܬܐ ܬܪܝ ܗܘܝ ܒܩܪܝܐ ܓܘ college. ܦܐ ܠܐ ܫܟܝܘܬܐ ܐܢܐ ܓܪܝܫ ܠܝ ܓܢܝ ܩܐ ܚܕ ܡܩܕܪ ܥܕܢܐ، ܒܣ ܦܪܩܝ ܐܢܐ ܒܬ ܐܙܠܢ ܦܪܩܢ. ܐܢ ܗܘܝ ܠܝ ܙܘܙ̈ܐ ܡܨܢ ܒܬ ܐܙܠܢ ܩܪܢ، ܒܣ ܠܝܬ ܠܝ ܙܘܙ̈ܐ ܩܕ ܐܙܠܢ ܩܪܢ ܗܕܝܐ، ܩܕ ܦܪܩܢ ܩܕ ܗܘܝ ܠܝ ܩܪܛܝܣܐ. ܦܐ ܒܕܐܝܐ ܩܪܛܝܣܐ، ܘܐܢܐ ܐܝܬ ܠܝ 21، ܓܘ ܕܐܢܝ 10 ܫܢ̈ܐ، 11 ܫܢ̈ܐ ܕܝܢ ܠܐܟܐ ܓܘ ܐܡܪܝܟܐ، 21 exhibit participate ܥܒܝܕܢ، ܝܥܢܝ ܡܫܘܬܦܢ ܡܢ ܐܡܢ̈ܐ ܐܚܪ̈ܢܐ ܓܘ ܒܝܬ ܟܠܚܐ، 21 ܒܝܬ ܟܠܚܐ، ܐܝܢܐ ܕܝܝ solo exhibition، ܝܥܢܝ personal، ܝܥܢܝ ܒܝܬ ܟܠܚܐ ܕܝܝ ܒܢܘܥܝ، ܬܪܝ ܐܝܬܠܝ ܓܘ ܕܐܝܐ ܐܪܒܥܐ ܫܢ̈ܐ ܐܚܪ̈ܝܐ. ܦܐ ܩܐ ܗܕܟ ܡܨܢ ܐܡܪܢ ܠܟܝ ܐܢܐ ܠܐ ܝܘܢ full time ܐܡܢܐ، ܒܣ ܒܩܪܝܢ ܩܕ ܗܘܝ ܠܝ ܐܝܐ professional ܐܡܢܐ ܗܘܢ ܓܘ ܕܐܘܐ ܐܬܪܐ ܕܐܡܪܝܟܐ، ܐܠܗܐ ܡܢܬܐ. ܪܒܐ ܨܦܝܝ ܪܒܝ ܩܫܐ، ܪܒܐ ܒܚܕܝܐ ܝܘܢ ܩܕ ܗܘܝܘܟ ܠܗ ܦܪܣܬ ܩܕ ܗܘܝ ܠܘܟ ܒܝܬ ܓܠܚܐ، ܒܣܒܒ ܩܐ ܐܘܡܢܐ ܐܗܐ ܡܢܕܝ ܪܒܐ ܐܢܢܩܝܐ ܝܠܗ، ܐܢ ܫܘܠܢܘܟ ܠܐ ܚܙܐ ܠܗܘܢ ܐܢܫ̈ܐ ܐܚܪ̈ܢܐ، ܐܢ ܠܐ ܝܕܥܝ ܠܘܟ ܗܘ ܫܘܠܐ ܕܥܒܕܐ ܝܘܬ، ܗܘܝܐ ܝܠܗ ܚܘܪܝ. ܒܣܒܒ ܟܘܬ ܐܘܡܢܐ، ܟܘܬ ܙܡܪܐ، ܓܪܓ ܗܘܝ ܠܗ ܫܡܥܢ̈ܐ، ܐܢ ܠܐ ܗܘܝ ܗܪ ܙܡܘܪ، ܡܢܝ ܒܝܕܥܝ ܠܘܟ، ܗܘ ܫܘܠܐ ܚܘܪܝ ܝܠܗ. ܪܒܝ ܩܫܐ، ܗܘ ܒܘܩܪܐ ܩܕܡܝܐ ܒܥܝܢ ܥܒܕܢ ܒܕܐܗܐ ܐܘܪܚܐ ܕܩܕ ܦܪܝܫܐ ܝܘܬ، ܐܗܐ ܨܘܪܬܐ ܕܒܬܪ ܚܨܘܟ ܒܚܙܝܐ ܝܘܚ. ܐܓܐ ܦܛܪܘܣ. ܡܨܬ ܦܫܩܬ ܠܢ، ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܠܘܚܐ؟ ܗܐ، ܐܗܐ ܠܘܚܐ ܩܡ ܬܪܝ ܬܠܬ ܫܢ̈ܐ ܐܚܘܢܝ ܣܘܓܠ ܫܝܒܐ ܓܘ ܐܘܣܬܪܠܝܐ ܝܠܗ، ܦܛܠܒ ܠܗ ܐܡܝܪܗ ܚܕ ܫܟܠܐ ܙܥܘܪܐ ܡܨܬ ܪܣܡܬ ܒܘܬ ܐܓܐ ܦܛܪܘܣ. ܦܐ ܐܘܦ ܐܢܐ ܐܡܝܪܝ، ܐܢܐ ܡܢ ܓܠܕܐ ܠܐ ܝܘܢ ܪܣܝܡܐ ܐܓܐ ܦܛܪܘܣ. ܦܐ ܐܡܝܪܝ ܗܡ ܦܘܪܣܬ ܝܠܗ ܒܪܣܡܢ ܠܗ ܚܕ ܨܘܪܬܐ. ܦܐ ܚܫܬܝ ܙܒܢܝ ܚܕ canvas ܐܝܐ، ܝܥܢܝ ܦܪܟܐ، ܐܝܢܐ ܓܘܪܐ ܦܠܛ ܠܗ، ܦܐ ܪܣܡ ܠܝ، ܦܠܛ ܠܗ ܫܟܠܐ ܓܘܪܐ، ܦܐ ܥܕܢܐ ܕܩܡ ܚܙܐ ܠܗ ܐܡܝܪܗ ܪܒܐ ܓܘܪܬܐ ܕܥܒܝܕܘ، ܠܐ ܚܫܚܐ ܩܐ ܒܝܬܝ. ܦܐ ܐܡܝܪܝ ܗܡ ܦܝܫܐ ܩܬܝ. ܐܝܐ ܫܒܘܩ ܠܗ ܒܠܕܝܡܝܪ، ܙܐ ܐܝܐ ܐܘܐ ܫܟܠܐ ܝܠܗ ܚܕ ܡܢܕܝ ܐܚܪܢܐ. ܐܘ ܐܚܪܢܐ ܡܬܝ ܠܝ ܐܝܘܬܐ، ܡܠܟܐ ܣܪܓܘܢ ܒܨܝܕܐ. ܐܝܢܐ ܠܐܟܐ ܐܝܬ ܠܗ ܡܥܢܝ، ܐܝܐ ܝܠܗ ܐܚܢܢ ܦܝܫܢܚ. ܐܘܐ ܨܘܪܬܐ ܝܠܗ ܐܚܢܢ ܦܝܫܢܚ. ܐܘܐ ܬܠܬܐ ܙܒܢ̈ܐ ܐܝܬ ܠܗ، ܕܥܒܪ، ܕܥܬܝܕ، ܘܩܐܡ ܘܕܥܬܝܕ. ܐܢܐ ܠܘܚ̈ܐ ܕܝܢܐ ܒܚܙܝܐ، ܐܢܐ ܡܥܢܝܘܗ ܐܚܢܢ ܝܘܚ ܗܘܐ ܓܘ ܕܥܒܪ، ܝܘܚ ܗܘܐ ܡܪܐ ܕܣܦܪܝܘܬܐ، ܐܡܢܘܬܐ، ܐܝܢܐ ܐܘܦ ܐܓܐ ܦܛܪܘܣ، ܐܝܢܐ ܕܝܢ ܥܒܝܕܘ ܐܝܟ ܕܪܟܬ، ܝܥܢܝ ܚܕ ܕܢܐ ܡܚܝܘ ܠܗ، ܩܛܝܠܘ ܠܗ. ܣܒܒ ܠܐ ܝܢܐ ܡܚܘܒܐ ܩܕ ܗܘܝ ܠܢ ܐܝܐ ܐܝܬܘܬܐ. ܦܐ ܒܐܬܝܐ ܝܢܐ ܩܕ ܡܚܝ ܠܗ ܡܗܕܝܢ̈ܐ ܕܝܢ، ܡܕܒܪ̈ܢܐ ܕܝܢ. ܐܝܢܐ ܐܕܝܘܡ، ܐܘܐ ܫܟܠܐ ܕܐܪܝܬܐ، ܐܢ ܙܚܡܬ ܠܐ ܗܘܝܐ ܒܠܕܝܡܝܪ ܡܕܥܪܐ، ܐܝܐ ܐܪܝܬܐ ܡܥܢܝ ܐܕܝܘܡ ܝܘܡܐ، ܐܕܝܘܡ ܩܐܡ، ܝܘܚ ܐܝܟ ܕܐܗܐ ܐܪܝܬܐ ܒܪܢܕܪ. ܕܘܙ ܒܪܢܕܪ ܝܠܗ، ܐܝܢܐ ܠܐ ܝܠܗ ܡܝܬܐ. ܗܫ ܒܚܝܐ ܝܠܗ، ܗܫ ܒܚܝܐ ܝܠܗ، ܩܕ ܡܘܕܝ، ܝܥܢܝ survive ܝܠܗ ܥܒܕܐ، ܝܥܢܝ ܦܝܫܐ ܝܠܗ، ܐܝܬ ܠܗ ܐܝܬܘܬܐ، ܒܚܝܐ ܝܠܗ، ܒܥܝܐ ܐܙܠܐ ܠܩܕܡܐ. ܒܚܙܝܐ ܝܡܐ ܘܬܪܝ ܒܢܘܢ̈ܐ ܒܪܚܛܐ ܝܢܐ ܡܢ ܥܠܠ، ܘܫܘܦܦ̈ܐ ܕܐܩܠܬ̈ܐ. ܐܕܝܘܡ ܝܘܡܐ ܐܚܢܢ ܡܫܚܛܚ، ܝܥܢܝ refugee ܝܘܚ، ܓܘ ܟܠܗ ܐܪܒܥܐ ܩܘܢܓܝܬ̈ܐ ܕܐܪܥܐ. ܦܐ ܕܘܟ ܒܕܪܐ، ܒܪܚܛܐ ܡܢ ܕܘܟܬܐ ܠܕܘܟܬܐ. ܐܝܢܐ ܐܝܐ ܕܥܒܪ، ܩܐܡ، ܕܥܬܝܕ. ܕܥܬܝܕ ܐܝܢܐ ܕܚܙܬ ܠܕܦܢܐ ܕܐܓܐ ܦܛܪܘܣ، ܐܝܬܠܗ ܚܕ ܡܬܐ ܙܥܘܪܬܐ ܘܨܠܝܒܐ ܒܪܝܫܗ، ܐܡܪܐ ܩܐ ܕܥܬܝܕ، ܝܥܢܝ ܩܐ future، ܝܥܢܝ past، present، future. Future ܒܚܙܝܐ ܝܘܢ ܓܢܝ ܚܕ ܡܬܐ، ܐܝܬܠܢ ܐܝܐ ܐܝܬܘܬܐ، بأنه ܒܗܘܝ ܠܢ ܐܝܐ ܐܝܬܘܬܐ، ܣܒܒ ܟܬܒܐ ܩܕܝܫܐ ܡܕܘܥܢ ܝܠܗ ܓܘ ܐܫܥܝܐ ܩܦܠܐܘܢ 19، ܐܡܪܐ ܐܬܘܪ̈ܝܐ ܦܘܠܚܢܐ ܕܐܝܕܝ. ܡܥܢܝܐ ܓܘ future، ܓܘ ܕܥܬܝܕ، ܠܐ ܫܟܝܘܬܐ ܐܝܬܢ ܐܬܘܪ̈ܝܐ، ܐܠܗܐ ܒܬ ܡܦܠܚ ܠܗ ܩܐ ܚܕ ܫܘ. ܡܥܢܝܐ ܐܚܢܢ ܒܬ ܦܝܫܢܚ، ܒܬ ܗܘܝ ܠܢ ܐܝܬܘܬܐ ܩܐ ܕܥܬܝܕ. ܐܘܐ ܫܟܠܐ ܐܬܘܪܝܐ. ܒܣܝܡܐ ܪܒܐ ܪܒܝ ܩܫܐ. ܐܝܡܢ ܥܒܝܕܘܬ ܐܗܐ ܫܟܠܐ؟ ܐܘܐ ܫܟܠܐ ܩܡ ܬܪܝ ܫܢ̈ܐ. ܫܢܬܐ ܕ2018. ܝܥܢܝ ܩܡ ܚܕ ܫܢܬܐ. ܪܒܝ ܩܫܐ، ܐܡ ܐܘܪܚܐ ܕܨܝܪܘܬܐ ܦܪܝܫܐ ܥܒܕ ܩܐ ܓܢܘܟ، ܒܣܒܒ ܐܝܬܠܗ ܪܒܐ ܦܨܠܐ. Yeah. ܐܢܐ ܫܪܝܬܐ، ܡܣܠ ܐܡܪܢ، ܒܬ acrylic ܝܠܗ ܚܕ ܟܝܢܐ ܕܡܝ̈ܐ ܝܠܗ، ܐܝܢܐ ܗܘ plastic ܝܠܗ. ܚܕ ܪܢܓܐ ܕܡܝ̈ܐ ܝܠܗ، ܐܝܢܐ plastic، ܠܐ ܝܠܗ ܙܝܬܐ، ܠܐ ܝܠܗ ܕܡܫܚܐ. ܝܐܡܪܝ ܠܗ acrylic. ܪܒܐ ܡܚܒܢ ܣܒܒ ܓܠܕܐ ܒܪܙ، ܘܓܪܓ ܓܠܕܐ ܪܣܡܬܐ، ܘܐܘܦ ܙܐ ܥܕܢܐ ܕܪܣܡܬ ܓܘ ܒܝܬܐ، ܐܢܐ studio ܕܝܝ ܝܠܗ ܓܘ ܒܝܬܐ، ܪܝܚܐ ܠܐ ܝܗܒܠ. ܐܝܢܐ ܐܘܦ ܙܐ ܡܚܒܢ ܗܘܐ ܙܝܬܐ، ܡܚܒܢ ܗܘܐ ܙܝܬܐ ܐܝܢܐ ܠܐ ܪܒܐ. ܥܒܕ ܠܝ silk screen، ܐܝܐ print silk screen، ܕمطبعة، طابوعة، ܦܐ ܐܘܢܝ ܥܒܕܢ ܠܗ ܚܕ ܚܕ ܓܗܐ، ܚܕ ܡܢ ܒܝܬ ܓܠܚܐ ܝܠܗ ܟܠܗ silk screen ܥܒܝܕܢ. ܥܒܕܢ ܒ pastel، oil pastel، ܡܚܒܢ. ܐܝܢܐ ܐܕܝܘܡ ܝܘܡܐ، ܒܠܟܐ ܡܚܙܐ ܠܗ ܦܪܕܪܝܟ ܚܕܟܡܐ ܫܟܠ̈ܐ، ܝܠܗ mix media. Mix media، ܝܥܢܝ ܚܕܟܡܐ ܚܝܙܐ، ܚܕܟܡܐ ܪܢܓܐ، ܓܘܢ̈ܐ ܡܢ ܪܢܓܐ ܪܢܓܐ، ܩܐ ܛܘܦܣܐ، relief ܐܝܬܠܗ ܓܘܗ، ܝܥܢܝ ܪܒܐ، ܐܝܟ ܕܐܡܪܚ، ܝܥܢܝ ܐܝܟ ܕܐܡܪܚ relief، ܡܘ ܐܡܪܝ relief، ܝܥܢܝ ܚܫܢ ܝܠܗ، ܝܥܢܝ ܪܫܐ ܕܒܝ ܪܢܓܐ ܒܕܗܘ ܡܢܕܝ ܕܝܢ ܐܢܐ ܒܪܣܡܐ. ܝܥܢܝ ܪܢܓܐ ܪܦܢܐ ܟܠ ܚܝܠܗ ܠܫܟܠܐ. ܦܐ mix media ܝܠܗ. ܗܕܝܐ ܐܝܐ، ܐܘܐ ܫܟܠܐ ܝܠܗ reflection، ܝܥܢܝ ܐܝܐ ܐܝܠܢ̈ܐ ܝܢܐ ܘܒܪܩܐ، ܐܝܢܐ ܐܝܐ ܐܠܬܚ ܝܠܗ ܐܝܟ ܚܕ ܡܝ̈ܐ ܝܢܐ، ܘܐܝܐ ܝܠܗ ܐܝܟ انعكاس، reflection، ܠܕܐܘܐ ܕܐܢܝ ܘܪܩܐ ܘܪܢܓܐ ܕܒܪܩܐ ܕܝܢܐ ܒܦܠܛܐ. ܦܐ ܐܝܟ ܕܐܡܪܚ ܡܝ̈ܐ ܒܨܠܝܐ ܝܢܐ، ܐܝܢܐ ܓܠ ܕܗܝ ܫܩܝܬܐ ܡܚܙܘܝܐ ܝܠܗ ܐܝܐ. ܐܝܢܐ ܕܟܪܬ ܒܝܗ ܚܣܬ relief ܝܠܗ، ܝܥܢܝ texture ܝܠܗ، texture ܝܥܢܝ ܡܥܢܝܘܗ ܚܫܢ ܝܠܗ، ܝܥܢܝ ܪܒܐ ܪܢܓܐ ܡܬܢ ܓܘܗ، ܦܐ ܫܩܝܠܢ ܒܣܟܝܢܬܐ ܡܬܢ ܪܢܓܐ. ܦܐ ܪܫܐ ܕܝܗ ܝܠܗ texture، ܝܥܢܝ ܪܒܐ ܚܫܢ ܝܠܗ، ܪܒܐ texture ܪܢܓܐ ܐܝܬܢ ܓܘܗ. ܐܝܐ ܒܪܬܝ، ܐܝܐ ܠܝܡܝܢ ܝܠܗ ܚܢܝܡܝ ܠܝܠܐ، ܘܐܢܐ ܡܓܢܘܢ ܠܝܠܐ، ܘܠܣܡܠܐ ܕܝܝ ܐܝܐ ܒܪܬܝ ܓܘܪܬܐ ܓܘܝ ܝܠܗ، ܘܕܝܠܗ ܕܦܢܝ ܓܪܝܣ ܙܥܘܪܬܐ، ܓܘܝ 21 ܫܢܬܐ ܝܠܗ، ܘܓܪܝܣ ܝܠܗ 18 ܫܢ̈ܐ، ܬܪܘܢܬܝ ܝܢܐ ܓܘ college، ܘܐܝܐ ܚܢܝܡܝ ܠܝܠܐ ܝܠܗ ܗܝܪܢܬܝ ܘܚܒܪܬܝ ܘܓܘ ܚܘܪܙܐ، ܓܘ ܟܠ ܚܠܡܬܝ ܝܠܗ ܡܢܝ. Yeah. ܐܠܗܐ ܡܚܕܝ ܠܘܟܘܢ ܪܒܝ ܩܫܐ ܒܕܐܢܝ ܒܢܬܘܟܘܢ ܫܦܝܪ̈ܐ. ܪܒܝ ܩܫܐ، ܒܢܬܘܟ ܦܪܝܫܐ ܝܢܐ ܐܗܐ ܐܘܪܚܐ ܕܐܡܢܘܬܐ ܩܕ ܐܝܬܠܗ ܒܒܐ ܝܢ ܠܐ؟ ܠܐ، ܒܫܡܢ، ܗܝ ܓܘܪܬܐ ܐܝܬܠܗ ܐܗܐ ܨܝܪܘܬܐ، ܐܝܢܐ ܠܐ ܝܠܗ ܪܦܝܬܐ ܓܢܗ ܒܕܐܗܐ ܡܢܕܝ، ܒܣ ܝܠܗ ܒܙܘܕܐ business ܐܝܐ، ܘܗܝ ܙܥܘܪܬܐ ܒܙܘܕܐ ܝܠܗ political، ܐܝܟ ܕܐܡܪܚ ܡܚܒܐ ܡܢܕܝܢ̈ܐ ܕܦܘܠܝܛܝܩܝ ܒܙܘܕܐ. ܦܐ ܬܪܘܢܬܝ ܠܐ ܝܢܐ ܫܩܝܠܐ ܐܗܐ ܓܓܠܐ ܕܐܡܢܘܬܐ، ܒܫܡܢ. ܒܣ ܐܚܪܢܐ ܟܠ ܚܕ ܐܝܬܠܗ ܟܝܢܐ ܕܓܢܗ. ܟܠ ܚܕ ܦܪܫܐ ܝܠܗ ܐܘܪܚܐ ܕܓܢܗ، ܪܒܝ ܩܫܐ، ܪܒܐ ܫܦܝܪ̈ܐ ܨܘܪ̈ܝܬܐ ܐܝܬܠܘܟ، ܘܡܢ ܩܕܡ ܥܕܢܐ ܚܙܝܐ ܝܘܚ، ܘܐܕܝܐ ܛܠܒܚ ܡܢ ܡܝܩܪܐ ܦܪܝܕ ܡܚܙܐ ܠܗܘܢ ܘܦܫܩܬ ܠܗܘܢ ܪܒܐ ܫܦܝܪܬܐ ܕܦܪܝܕܘܢ ܘܗܝ، ܐܚܪܢܐ ܓܢܘܟ ܚܙܝ ܡܢ ܕܡܢܗ ܒܫܪܬ ܠܗ ܦܓܪܐ. ܐܢܐ ܒܣ ܚܕܟܡܐ ܡܢܗ ܒܣ ܒܩܕܝܡܘܬܐ ܗܡܙܡܢ، ܐܝܢܐ ܚܕܟܡܐ ܡܢܗ ܒܠܟܐ ܒܘܫ more details، ܘܦܪܕܪܝܟ ܗܘ ܒܬ ܗܝܪܝ. ܐܗܐ ܝܠܗ ceramic، ceramic ܝܠܗ، ܝܥܢܝ ܓܘ ܦܪܢܐ ܥܒܝܕܗ ܐܘܐ ܛܝܢܐ، ܐܘܐ ܣܘܣܐ ܝܠܗ، ܐܡܪܬ ܒܪܚܛܐ ܝܠܗ، ܐܝܢܐ ܛܝܢܐ ܥܒܝܕܗ ܗܕܟܐ ceramic ܝܠܗ، ܗܕܟ ܪܒܐ ܣܘܕܢܐ ܝܠܗ، ܒܬ ܣܘܣܐ ܝܢܐ ܗܡܙܘܡܐ. ܗܘ ܡܢܕܝ ܕܬܪܝ ܐܚܪܢܐ، ܦܪܕܪܝܟ. ܐܗܐ ܝܠܗ ܓܒܪܐ ܘܒܟܬܐ. ܐܘܪܙܐ ܘܢܩܒܐ. ܬܪܘܢܬܝ ܒܚܙܝܐ ܝܘܬ ܐܢ ܗܘ ܫܟܠܐ ܕܬܪܝ ܐܚܪܢܐ ܐܘܦ ܙܐ ܥܠ ܕܗܝ ܓܒܐ ܐܚܪܬܐ ܝܠܗ ܡܚܙܘܝܐ. ܒܚܙܝܐ ܝܘܬ ܗܘ ܦܬܐ ܕܝܠܗ ܪܚܩܐ ܡܢ ܐܘܚܕܠܐ، ܪܒܐ texture ܝܠܗ، ܝܥܢܝ ܪܒܐ خشن، ܪܒܐ ܚܝܠܢܐ ܝܠܗ. ܐܝܢܐ ܗܘ ܦܬܐ ܕܝܠܗ ܕܒܝܫܐ ܠܐܘܚܕܠܐ، ܪܒܐ soft ܝܠܗ، ܪܒܐ ܗܕܟܐ ܫܝܦܘܢ، ܝܥܢܝ. ܦܐ ܡܕܘܥܐ ܝܠܗ ܟܡܐ ܕܩܪܒܢܝ ܓܘܪܐ ܘܒܟܬܐ، ܐܘ ܐܘܪܙܐ ܘܢܩܒܐ، ܟܡܐ ܕܗܝ ܦܬܐ ܕܝܠܗ ܩܘܪܒܐ ܒܬ ܗܘܝܐ soft. ܐܝܢܐ ܗܝ ܕܝܠܗ ܪܚܩܐ ܒܬ ܗܘܝܐ texture، ܚܝܠܢܬܐ، ܪܒܐ ܙܚܡܬ ܗܘܝܐ. ܦܟܡܐ ܕܩܪܒܢܚ، ܟܡܐ ܕܩܪܒܢܚ ܠܐܘܚܕܠܐ. ܐܘܐ ܚܕ ܦܣܩܐ ܡܢ ܚܕ ܡܢ ܕܐܢ exhibit ܝܗܘܐ ܩܡ 5 ܫܢ̈ܐ ܕܥܒܪ ܓܘܪ ܗܘܐ ܠܗ. ܐܘܦ ܐܘܐ ܚܕ ܦܣܩܐ ܡܢ exhibit ܝܗܘܐ ܒܝܬ ܓܠܚܐ. ܐܘܦ ܐܘܐ ܡܢ ܒܝܬ ܓܠܚܐ ܝܗܘܐ. ܐܢܝ ܟܠܗ ܨܘܪ̈ܝܬܐ ܕܝܘܟ ܝܢܐ ܬܡܐ ܝܢ ܕܦܪ̈ܝܫܐ؟ ܟܠܗ، ܟܠܗ ܕܝܝ ܝܢܐ، ܟܠܗ ܕܝܝ ܝܢܐ. ܒܙܘܕܐ ܓܘ ܕܐܗܐ ܝܗܘܐ ܒܙܘܕܐ ܡܢ 40 ܫܟܠ̈ܐ ܫܪܟܢ ܫܘܬܦܐ ܓܘܗ. ܒܣ ܕܝܝ ܝܠܗ، ܐܗܐ solo exhibition ܝܠܗ. ܐܗܐ ܒܝܬ ܡܫܝܚܐ، ܐܘܐ ܒܣܟܝܢܬܐ ܝܘܢ ܪܣܝܡܗ، ܒܣܟܝܢܬܐ، ܒܣ ܒܬ ܫܩܝܠܢ ܪܢܓܐ ܘܪܘܦܢ ܣܟܝܢܬܐ، ܐܢܐ ܩܢܝܬ ܪܢܓܐ ܓܘܗ. ܗܐ. ܐܚܪܢܐ، ܐܢܐ ܒܥܝܢ ܡܛܢ ܗܘܐ ܠܕܗܘ ܫܟܠܐ ܕܝܗܘܐ ܕ suffering، ܝܢ ܩܠܐ ܕܩܘܪܢܐ، ܩܕ ܥܕܢܘܟܘܢ ܠܐ ܡܘܪܢ. ܗܐ. ܐܢ ܦܪܝܕܪܝܟ ܡܐܣܝ ܡܝܩܪܐ ܦܪܝܕ ܡܚܙܐ ܠܗ. ܝܐ. ܐܢܐ ܝܢܐ 2 ܡܬܪ̈ܐ ܘܦܠܓܐ، 2 ܡܬܪ̈ܐ ܘܦܠܓܐ، ܐܢܐ ܝܢܐ mixed media، ܝܥܢܝ ܓܘܗ ܡܢܕܝܢ̈ܐ ܝܢܐ، ܝܥܢܝ ܠܐ ܝܠܗ ܒܣ ܪܢܓܐ، ܠܐ ܝܠܗ ܒܣ ܪܢܓܐ ܘpastel ܘܘܪܩܐ ܝܢܐ ܘcollage ܝܢܐ. ܐܝܐ ܕܐܠܬܚ ܝܠܗ ܕܦܒܠܘ ܦܝܟܣܘ ܕܓܘܪܢܝܟܐ ܕܝܠܗ ܡܬܐ ܙܥܘܪܬܐ ܕܐܣܦܢܝܐ ܩܡ ܥܒܕܐ ܠܗ، ܝܥܢܝ genocide، ܩܛܠ ܟܠܗ ܐܢܫ̈ܐ ܕܝܗ ܬܡܐ. ܐܢܐ ܬܠܬܐ ܫܟܠ̈ܐ ܕܝܝ ܝܢܐ ܒܨܪܚܢ ܡܢ ܨܪܚܬܐ ܕܠܐ ܝܘܢ ܒܩܒܠܐ ܐܗܐ ܡܢܕܝ. ܐܝܢܐ sketch ܕܝܗ ܒܘܫ، ܦܪܝܕܪܝܟ ܡܨܐ ܥܒܕ ܠܗ ܦܪܝܕ، ܕܝܗ ܗܘ ܕܝܠܗ drawing، ܡܨܐ ܡܚܙܐ ܠܗ ܩܬܢ ܒܘܫ، ܙܐ ܐܗܐ ܙܐ ܒܘܫ ܝܠܗ ܡܒܝܘܢܐ. ܐܘܐ sketch ܝܠܗ، ܐܝܢܐ ܗܘ ܐܚܪܢܐ، ܐܘܐ 30 by 30 ܝܠܗ، ܐܝܢܐ ܗܘ ܐܚܪܢܐ 70 by 70 inch ܝܠܗ، ܝܥܢܝ 2 ܡܬܪ̈ܐ ܘܚܕܟܡܐ ܗܘܐ، ܗܘ ܓܘܪܐ ܝܠܗ ܪܒܐ. ܗܘ ܫܟܠܐ ܐܚܪܢܐ ܝܠܗ، ܚܙܚ ܦܪܝܕܪܝܟ ܡܘܕܝ ܡܬܐ. ܐܗܐ ܝܠܗ ܡܫܝܚܐ ܒܘܬ ܐܗܘܠܬܐ ܕܐܕܝܘܡ ܕܝܠܗ ܩܝܘܡܐ. ܒܚܙܝܐ ܠܥܠ ܝܠܗ ܚܕ ܡܬܐ ܕܣܘܪܝܐ، ܕܝܢܐ ܐܗܐ، ܡܘ ܐܡܪܝ ܠܗ، طيارة ܒܡܚܝܐ ܝܠܗ. ܐܝܢܐ ܐܝܬ ܠܗ ܬܪܝ ܦܣܩ̈ܐ. ܐܢ ܡܨܐ ܡܚܙܐ ܠܢ ܗܘ drawing ܕܝܗ، ܒܘܫ details ܐܝܬܢ ܓܘܗ، ܗܘ sketch ܙܐ. ܗܕܝܐ ܐܘܐ ܠchocolate ܕܝܝ، ܚܘܫ ܐܡܪܚ، ܒܚܙܝܐ ܝܘܚ ܡܫܝܚܐ crucified ܝܠܗ، ܝܥܢܝ ܦܝܫܐ ܝܠܗ ܙܩܝܦܐ ܩܐ ܚܛܪ ܟܠܗ ܐܢܫ̈ܐ. ܠܥܠ ܕܝܗ ܐܝܬܢ ܚܕ مثلث، Trinity، ܕܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ. ܐܝܢܐ ܐܝܬܢ ܐܘܦ ܙܐ ܚܕ ܝܘܢܐ، ܪܡܙܐ ܕܪܘܚܐ ܕܩܘܕܫܐ، ܪܡܙܐ ܕܪܘܚܐ ܕܩܘܕܫܐ، ܘܪܡܙܐ ܕܫܠܡܐ ܝܠܗ. ܦܐ ܐܗܐ ܗܘܝܐ ܝܠܗ ܩܐ ܕܘܢܝܐ. ܙܐ ܕܘܢܝܐ ܓܘ ܕܗܝ ܓܒܐ ܐܚܪܬܐ، ܒܚܙܝܐ ܝܘܚ ܐܝܐ ܡܬܐ ܕܘܠܗ طيارة ܡܚܝܐ، ܙܐ ܐܗܐ طيارة ܡܚܝܐ ܝܠܗ ܒܘܡܒܐ، ܐܝܢܐ ܟܡܐ ܐܘܐ ܝܘܢܐ ܝܠܗ ܪܘܚܐ ܕܩܘܕܫܐ، ܝܠܗ ܫܠܡܐ. ܠܐܟܐ ܒܚܙܝܐ ܝܘܚ ܐܗܐ triangle، ܚܘܫ ܐܡܪܚ ܠܗ مثلث، ܕܦܠܫܐ ܝܠܗ، ܟܝܡܝܐܘܝ، ܐܝܢܐ ܐܚܪܬܐ ܫܠܡܐ ܘܚܘܒܐ ܝܠܗ. ܠܐܟܐ ܡܫܝܚܐ ܕܒܝܚܐ ܝܠܗ ܓܢܗ ܩܐ ܚܛܪ ܕܐܗܐ ܥܠܡܐ، ܐܝܢܐ ܠܐܟܐ ܐܢܫ̈ܐ ܡܘܬܒܐ ܝܢܐ ܡܫܝܚܐ ܓܘ box، ܕܒܝܩܐ ܝܢܐ ܩܕ ܠܐ ܗܘܝ ܠܗ ܐܝܬܘܬܐ ܓܘ ܚܝܘܬܐ. ܦܐ ܒܚܙܝܐ ܝܘܬ contrast ܕܝܗ، ܝܥܢܝ تناقض ܕܝܗ، ܠܐܟܐ ܕܐܟܝ ܝܠܗ ܘܠܐܟܐ ܕܐܟܝ ܝܠܗ. ܐܗܐ ܫܟܠܐ ܐܗܐ ܝܠܗ ܪܒܐ ܓܘܪܐ، 2 ܡܬܪ̈ܐ ܘܦܠܓܐ ܓܘܪܐ. ܐܝܟܐ ܝܢܐ ܟܠ ܐܢܝ ܫܟܠ̈ܐ؟ ܕܘܠܗ ܠܐܟܐ ܓܘ studio ܕܝܝ. ܪܒܝ ܩܫܐ، ܙܒܘܢܐ ܕܡܢܫܬ ܠܘܟ ܥܒܕܬ ܩܐ ܐܢܫ̈ܐ ܐܚܪ̈ܢܐ ܝܢ ܐܚܟܝ ܝܢܐ ܟܣܘܕܘܟ؟ No، ܚܕܟܡܐ ܫܟܠ̈ܐ ܚܝܫܐ ܝܢܐ، ܐܢܐ ܠܝܬ ܠܝ، ܠܐ ܝܘܢ ܡܚܙܘܝܐ ܗܕܝܐ، ܒܣ ܐܢ ܕܐܝܬ ܠܝ ܕܝܘܢ ܡܚܙܘܝܐ، ܪܒܐ ܓܘ ܒܝܬ ܟܠܚܐ ܟܐ ܙܒܢܢ، ܦܠܛܢ ܠܗ ܙܘܙ̈ܐ، ܫܟܪܢ ܠܗ ܐܠܗܐ. ܐܗܐ ܫܟܠܐ ܐܝܘ ܐܝ ܙܒܝܢܘ ܝܢܐ، ܗܘܝ ܒܣܝܡܐ، ܕܘܢܐ ܓܘ ܐܝܘ ܐܝ ܗܕܝܐ ܐܝܐ ܐܘܐ ܫܟܠܐ. ܐܘܦ ܐܘܐ، ܐܘ ܕܩܝܢܝ ܩܬܘܟܘܢ ܫܟܠܐ ܕܪܢܓܐ ܝܗܘܐ، ܕܥܒܪ ܘܩܐܡ ܘܕܥܬܝܕ. ܝܥܢܝ past، present، future. ܕܐܟܝ ܝܢܐ ܐܘܡܬܐ ܕܝܢ ܕܐܟܝ ܝܗܘܐ ܚܝܠܢܬܐ، ܒܬܪ ܗܕܟ ܕܐܟܝ ܐܕܝܘܡ ܝܘܡܐ ܝܘܚ ܒܪܢܕܪܐ ܘܓܘ ܡܫܚܛܐ، ܐܝܢܐ ܩܐ ܕܥܬܝܕ ܒܬ ܗܘܝ ܠܢ ܐܝܬܘܬܐ، ܥܕܢܐ ܕܝܢ ܡܚܙܘܝܐ ܐܝܐ ܫܟܠܐ ܕܡܬܐ ܓܘ ܕܐܘܐ ܐܬܪܐ. We will endure. ܐܗܐ ܫܟܠܐ ܝܠܗ suffering، ܒܬܓܢܓܪܐ. ܒܚܙܝܐ ܝܘܬ ܐܗܐ ܓܘܢܩܐ ܕܐܟܝ ܝܢܐ ܕܒܝܩܗ ܓܘ ܕܘܣܚ، ܡܘܬܒܢܐ ܓܘ ܩܪܢܝܬܐ، ܪܘܚܗ ܒܚܫܐ ܝܠܗ ܩܕ ܕܒܩܐ ܫܡܫܐ ܠܐ ܝܠܗ ܡܨܝܐ، ܐܝܢܐ ܐܠܬܚ ܒܚܙܝܐ ܝܘܬ ܐܪܝܬܐ، ܐܝܐ ܐܪܝܬܐ، لبوة جريحة، ܐܝܐ ܐܪܝܬܐ ܡܓܘܓܘܢ، ܝܥܢܝ ܥܒܝܕܘܢ ܓܘܫܬܐ ܝܠܗ، ܓܘܓܐ ܝܠܗ ܒܚܫܐ، ܓܢܓܘܪܐ ܝܠܗ. ܐܝܢܐ ܠܥܠ ܕܝܗ ܐܝܬܢ ܠܝܡܢܐ ܣܘܣܐ ܢܦܝܠܐ. ܥܕܢܐ ܣܘܣܐ ܢܦܠ، ܪܟܒܐ ܟܐ ܢܦܠ. ܥܕܢܐ ܕܪܟܒܐ ܟܐ ܢܦܠ، ܟܐ ܚܣܪ ܦܠܫܐ. ܘܐܢ ܚܣܪܗ ܦܠܫܐ، ܚܣܪܗ ܐܘܡܬܐ. ܐܗܐ ܚܕ philosophy ܓܘ ܐܓܪܝܩ ܐܡܝܪܗ ܝܠܗ ܐܗܐ ܗܡܙܡܬܐ. ܐܝܢܐ ܕܗܝ ܟܦܠܐ ܠܥܠ ܝܠܗ ܓܢܝܐ ܕܝܠܗ ܪܦܘܝܐ ܡܝ̈ܐ ܕܚܝܘܬܐ ܩܐ ܐܝܠܢܬܐ، ܘܬܡܐ ܝܗܘܐ ܒܪܙܪܥܐ ܪܦܘܝܐ ܝܠܗ ܠܐܝܠܢܬܐ ܕܚܝܘܬܐ، ܐܢܐ ܫܩܝܠܘܢ ܡܬܢ ܙܝܓܐ، ܙܝܓܐ ܡܥܢܝܐ ܪܘܫܘܢ، ܝܥܢܝ ܒܩܘܚܐ ܝܠܗ، ܒܩܪܝܐ ܝܠܗ، relief، ܘܬܡܘܢ ܗܝܘܪ ܠܝ. ܦܐ ܐܗܐ ܫܟܠܐ ܝܠܗ suffering، ܒܓܢܓܪܐ. ܐܝܢܐ ܗܘ ܫܟܠܐ ܐܚܪܢܐ، ܐܘܐ ܝܠܗ ܫܡܗ ܩܠܐ ܕܩܘܪܢܐ. ܚܕ ܝܘܡܐ ܡܢ ܝܘܡܢ̈ܐ ܒܫܡܥܐ ܝܘܢ ܗܘܐ ܙܡܪܬܐ، ܐܢܐ ܐܬܘܪܝܐ. ܦܐ ܒܬܪ ܗܕܟ ܚܕܪܝ ܒܟܬܒܐ، ܩܕ ܚܕܪܢ ܗܘܐ ܒܬܪ ܦܪܝܕܘܢ ܐܬܘܪܝܐ، ܝܠܗ ܡܢ ܪܫܐ، ܐܬܘܪܝܐ ܕܪܫܐ ܝܠܗ، ܚܕ ܣܦܪܝܐ، ܐܘܡܬܢܝܐ، ܒܢܝ ܐܘܡܬܢ ܝܠܗ، ܓܘ ܬܫܥܝܬܐ ܕܝܢ. ܦܐ ܐܝܬ ܚܕ ܡܘܫܚܬܐ ܫܡܗ ܩܠܐ ܕܩܘܪܢܐ. ܦܐ ܝܡܐ ܒܩܪܝܐ ܝܠܗ ܠܒܢܝ ܐܘܡܬܗ، ܠܐ ܝܠܗ ܒܫܡܥܐ ܗܝܟ ܚܕ، ܐܝܢܐ ܓܘ ܫܟܠܐ ܒܚܙܝܐ ܝܘܚ ܗܪܗܪܐ ܝܠܗ ܒܐܬܝܐ، ܚܕ ܪܟܒܐ ܒܐܬܝܐ ܝܠܗ، ܡܝܬܘܝܐ ܝܠܗ، ܒܚܙܝܐ ܝܘܬ ܬܪܝ ܪ̈ܝܫܐ ܕܬܘܪ̈ܐ، ܐܘܐ ܫܩܝܠܘܢ ܡܢ ܒܠܨ، ܩܨܪܐ ܕܐܬܘܪ̈ܝܐ، ܗܘ column، ܡܘ ܐܡܪܝ ܠܗ، ܗܘ ܣܬܘܢܐ ܕܩܨܪܐ ܕܐܬܘܪ̈ܝܐ، ܓܘ ܦܪܩܬܗ ܐܝܬ ܬܪܝ ܬܘܪ̈ܐ، ܦܐ ܡܬܒܢ ܠܐܟܐ، ܝܠܗ ܐܝܟ collage ܡܬܒܢ، ܐܝܢܐ مونتاج ܝܠܗ ܥܒܝܕܐ. ܒܬܪ ܗܕܟ ܐܝܬܢ ܫܡܫܐ ܘܒܝܕܩ ܕܐܬܘܪ، ܘܐܝܟ ܙܩܝܦܐ، ܐܝܟ ܨܠܝܒܐ ܝܠܗ ܘܒܝܕܩ ܝܠܗ. ܦܐ ܕܘܠܗ ܒܐܬܝܐ ܠܗܪܗܪܬܐ ܕܩܠܐ ܕܝܡܐ ܕܝܠܗ ܒܩܪܝܐ ܒܢܘܢ̈ܗ ܘܒܢܬ̈ܗ. ܐܕܝܘܡ ܝܘܡܐ ܝܡܐ ܕܘܠܗ ܒܩܪܝܐ، ܐܝܢܐ ܚܙܝ ܗܘܝ ܠܢ ܢܬܝܬ̈ܐ ܐܕܝܘܡ، ܩܕ ܡܨܚ ܫܡܥܚ، ܩܕ ܐܬܚ ܠܗܘܪܐ ܕܝܡܢ ܐܕܝܘܡ ܝܘܡܐ، ܕܝܠܗ ܓܘ ܐܬܪܐ، ܐܢ ܕܝܢܐ ܓܘ ܡܫܚܛܐ، ܝܢ ܓܘ ܓܓܠܘܬܐ. ܐܘܐ ܗܡܙܘܡܐ ܝܘܢ ܒܕܐܝܐ ܫܟܠܐ. ܠܐ ܡܨܢ ܩܪܢ ܗܕܝܐ، ܠܐ ܥܕܢܐ ܟܠܗ ܥܒܪܐ. ܡܨܝ ܠܗ ܐܚܪܢܐ، ܡܨܐ ܫܩܠ، ܐܘܦ ܐܝܐ ܐܚܪܢܐ ܠܒܠ، ܦܪܝܕ. ܐܝܐ ܝܠܗ ܒܘܬ suffering، ܘܐܚܪܬܐ ܝܠܗ ܒܘܬ ܩܠܐ ܕܩܪܢܐ. ܐܚܪܢܐ ܐܢܐ ܡܨܝ ܠܝ، ܡܨܢ ܡܚܙܝܢ ܩܬܟܝ، ܐܝܬ ܠܝ ܪܒܐ ܫܟܠ̈ܐ طبعاً، ܫܟܠ̈ܐ ܪܒܐ ܝܢܐ، ܐܝܢܐ ܒܩܕܝܡܘܬܐ ܡܨܢ ܐܡܪܢ بأنه ܐܡܢܘܬܐ ܝܠܗ ܚܕܐ ܐܘܪܚܐ ܩܕ ܐܢܬܝ ܡܨܝܬ ܗܡܙܡܬ ܡܐܟ ܣܦܪܝܐ. ܣܦܪܝܐ ܗܡܙܡ ܒܚܒܪ̈ܢܐ، ܐܝܢܐ ܐܡܢܐ ܟܐ ܗܡܙܡ ܒܓܘܢ̈ܐ ܘܒܙܪܛܐ، ܘܝܥܢܝ ܐܝܟ ܕܐܡܪܚ line، color، frame، ܐܢܐ ܟܠܗ element ܩܕ ܡܨܐ، عناصر ܝܢܐ، ܩܕ ܡܨܐ ܥܒܕ express، ܡܨܐ ܦܫܩ ܗܘ ܡܢܕܝ ܕܝܠܗ ܒܥܝܐ ܐܡܪ ܩܐ ܠܢ. ܡܡܛܝ ܠܗ ܚܝܠܗ ܥܠ ܐܢܫ̈ܐ ܕܘܙ ܝܠܗ. ܒܣܡܐ ܓܢܟܝ، ܡܡܛܝ ܠܗ ܚܝܠܗ. ܒܣܝܡܐ ܪܒܐ ܪܒܝ ܟܫܐ. ܪܒܝ ܟܫܐ، ܠܐܟܐ ܒܐܬܝܐ ܝܠܗ ܚܕ ܒܘܩܪܐ. ܟܡܐ ܝܠܗ ܐܢܢܩܝܬܐ ܐܕܝܐ ܩܕ ܝܠܢ ܘܒܢܬܢ ܝܠܦܝ ܐܘܡܢܘܬܐ؟ ܟܠ ܐܘܪܚܐ ܕܐܝܬ ܓܘ ܐܘܡܢܘܬܐ، music، ܣܦܪܝܘܬܐ، ܨܝܪܘܬܐ، ܟܠܗ ܝܠܗ ܐܘܡܢܘܬܐ. ܟܡܐ ܝܠܗ ܐܢܢܩܝܬܐ ܩܐ ܚܡܝܬܐ ܕܐܝܬܘܬܐ ܕܐܬܘܪ̈ܝܐ، ܩܐ ܚܡܝܬܐ ܕܐܘܡܬܐ ܕܝܢ، ܐܗܐ ܐܘܪܚܐ ܕܐܘܡܢܘܬܐ؟ ܐܝܬܘܬܐ ܟܐ ܗܘܝ ܠܗ ܐܝܬܘܬܐ ܐܘܡܬܐ ܒܪܒܐ element، ܪܒܐ عناصر، ܪܒܐ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܚܕ ܡܢܗ ܝܠܗ ܠܫܢܐ، ܚܕ ܡܢܗ، ܗܘܩܝܠܢ ܒܕܐܗܐ ܡܢܕܝ ܠܐ ܡܨܢ ܒܙܘܕܐ ܗܩܢ، ܝܠܗ ܒܘܬ ܡܢܝܢܐ، ܝܠܗ ܒܘܬ ܐܝܬܘܬܐ. ܐܝܬܘܬܐ، ܐܝܟ ܕܐܡܪܚ، ܐܢܕܝ ܐܝܬܠܢ ܣܦܪ̈ܝܐ، ܝܥܢܝ ܐܕܝܘܡ ܝܘܡܐ ܪܫܢ بأنه ܐܝܐ ܐܘܡܬܐ ܚܝܬܐ ܝܠܗ، ܐܢ ܐܝܬܠܗ ܐܡܢ̈ܐ، ܐܝܬܠܗ ܡܚܘܪ̈ܐ، ܐܝܬܠܗ ܣܦܪ̈ܝܐ، ܐܝܬܠܗ ܐܬܠܝܛܝ̈ܐ، ܐܝܬܠܗ ܫܘܝܫܝ̈ܐ، ܡܥܢܝܐ ܐܝܐ ܐܘܡܬܐ ܚܝܬܐ ܝܠܗ. ܐܡܐ ܠܝܬ ܠܗ ܐܢܐ ܡܢܕܝܢ̈ܐ، ܡܥܢܝܐ ܐܝܐ ܐܘܡܬܐ ܡܝܬܐ ܝܠܗ. ܩܕ ܡܨܚ ܗܘܝ ܠܢ ܐܝܐ ܐܝܬܘܬܐ، ܓܪܓ ܒܢܘܢ̈ܐ ܒܢܬܢ ܝܗܒܚ ܠܗܘܢ ܦܪܣܬ ܙܐ ܡܘܕ ܓܚܠܐ ܕܡܚܒܝ، ܝܗܒܚ ܠܗܘܢ ܦܪܣܬ ܩܕ ܡܨܝ ܡܪܚܛܝ ܚܝܘܬܝܗܝ. ܩܐ ܛܘܦܣܐ ܐܡܢܘܬܐ ܐܕܝܘܡ ܝܘܡܐ، ܐܢ ܐܢܐ ܠܐ ܝܗܒܢ، ܐܢܐ ܐܝܬܠܝ ܫܘܦܐ، ܐܝܬܠܝ ܚܕ ܛܩܣܬܐ، ܐܝܬܠܝ ܥܕܬܐ، ܚܘܫ ܐܡܪܚ، ܐܢܐ ܐܝܬܠܝ ܚܕ social ܐܝܐ، ܐܝܬܠܝ ܚܕ ܚܘܪܙܐ، ܐܝܬܠܝ ܚܕ ܡܢܕܝ. ܐܢܐ ܡܪܚܘܛܢ ܚܕ ܓܢܫܐ ܐܘ ܚܕ ܓܘܫܡܐ ܐܬܘܪܝܐ. ܐܢ ܐܢܐ ܐܕܝܘܡ ܝܘܡܐ ܠܐ ܝܗܒܢ ܠܒܐ، ܠܐ ܝܗܒܢ ܚܝܠܐ، ܠܐ ܝܗܒܢ ܐܝܬܘܬܐ، ܠܐ ܝܗܒܢ، ܐܝܟ ܕܐܡܪܚ ܦܪܣܬ ܩܐ ܕܐܢܐ ܐܡܢ̈ܐ، ܐܬܠܝܛܝ̈ܐ، ܫܘܝܫܝ̈ܐ، ܒܪܫܐܝܬ ܣܦܪ̈ܝܐ، ܠܐ ܗܘܝ ܠܗܘܢ ܗܝ ܣܘܕܐ ܩܕ ܗܘܝ ܠܗܘܢ ܐܝܬܘܬܐ. ܠܐ ܡܨܝ ܡܪܚܛܝ. ܩܐ ܛܘܦܣܐ ܐܚܢܢ، ܐܡܢ̈ܐ ܬܠܬܐ ܥܕܢܐ، ܩܡ ܬܪܝ ܫܢ̈ܐ ܡܘܪܚܛ ܠܢ ܚܕ ܒܝܬ ܓܠܚܐ. ܐܡܪܢ ܩܐ ܒܢܝ̈ ܐܘܡܬܢ ܒܝܘܕܥܐ، ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܬܡܘܢ ܬܦܘܩܘܢ ܒܝܢ. ܓܘ ܐܘܡܬܐ ܐܬܘܪܝܬܐ ܝܗܘܐ، ܓܘ ܐܘܡܬܐ ܐܝܐ، ܓܘ ܡܬܘܐ ܕܐܘܡܬܢܐ، ܓܘ ܡܬܘܐ ܕܫܝܟܓܘ ܗܘܐ. ܫܒܥܐ ܝܘܡܢ̈ܐ ܗܝܟ ܚܕ ܠܐ ܐܬܐ ܠܗ. ܗܠ ܓܕ ܠܐ ܐܢܐ ܓܘ ܪܕܝܘ ܐܡܪܝ ܩܐ ܐܢܫ̈ܐ، ܘܐܢܫ̈ܐ ܕܪܕܝܘ ܓܘ ܟܠ ܚܘܪܙܐ ܗܡܙܡ ܠܗ، ܐܡܪܗ ܝܥܢܝ ܕܘܠܗ ܐܝܬܢ ܚܕ ܒܝܬ ܓܠܚܐ، ܗܝܟ ܚܕ ܠܐ ܝܠܗ ܒܚܫܐ. ܐܡܪܐ ܐܢ ܗܘܝ ܗܘܐ ܚܕ ܪܩܕܐ، ܟܠܗ ܒܬ ܐܙܠܝ ܗܘܘ، ܐܘ ܚܕ ܙܡܪܐ، ܟܠܗ ܒܬ ܐܙܠܝ ܗܘܘ. ܦܐ ܐܘ ܐܢܐ ܐܡܢ̈ܐ ܝܢܐ ܕܚܘܫ ܬܦܘܩܘܢ ܒܝܗ. Okay، ܠܐ ܝܢܐ ܒܬܦܩܐ، ܠܐ ܝܢܐ ܒܚܫܐ ܡܚܙܘܝܐ interest ܝܢܐ. ܐܘܦܢ ܩܐ ܫܟܠܐ، ܒܣ ܐܬܝ ܬܡܪܝ، ܐܘ، ܒܣܡܐ ܓܢܘܟܘܢ، ܡܪܝܐ ܒܪܟ ܠܘܟܘܢ. ܐܢܐ ܗܡܘܢܐ ܝܘܢ ܗܘ ܐܡܢܐ ܒܬ ܫܩܠ ܠܒܐ ܩܕ ܚܕ ܓܗܐ ܐܚܪܬܐ ܒܘܫ ܥܒܕ، ܒܘܫ ܡܛܘܪܢܘܬܐ ܗܘܝ ܠܗ، ܘܒܘܫ ܚܝܠܐ ܩܕ ܐܙܠ ܠܩܕܡܐ. ܠܐ ܒܣ ܗܕܟ، ܗܘ ܡܢܕܝ ܕܬܪܝ. ܐܡܢ̈ܐ ܐܕܝܘܡ ܐܡܢ̈ܐ، ܐܢ ܐܬܝ ܐܢܐ ܒܪܣܡܢ، ܐܢܐ ܩܢܝܐ، ܐܢܐ canvas، ܐܢܐ ܡܢܕܝܢ̈ܐ، tools ܕܝܝ، ܝܢܐ ܒܙܘܙ̈ܐ. ܒܫܩܠܐ ܝܠܗ ܥܕܢܐ ܡܢ ܚܝܘܬܝ. ܒܫܩܠܐ ܝܠܗ ܡܢ ܙܘܙ̈ܐ ܕܒܝܬܘܬܝ، ܐܢܐ ܡܨܪܘܦܐ ܩܬܝܗܝ. ܐܢ ܕܝܢ ܐܢܐ ܡܬܘܝܐ ܓܘ ܒܝܬ ܓܠܚܐ، at least ܐܢܐ ܕܐܝܬܠܗܝ ܫܘܦܐ ܪܫܢܐ ܕܚܕ ܓܘܫܡܐ ܝܠܗ ܐܘ ܚܕ ܐܝܐ، ܐܝܬܠܗ ܙܘܙ̈ܐ، ܐܝܬܠܗ budget، ܐܝܬܠܗ budget. ܩܐ ܝܗܒܠܬܐ ܕܠܒܐ، ܐܢ ܟܠ ܚܕ ܡܢ ܕܐܢܐ ܐܡܢ̈ܐ ܬܠܬܐ ܕܝܘܚ ܗܘܐ ܐܚܢܢ، ܐܢ ܙܒܢܝ ܗܘܐ ܚܕ ܫܟܠܐ، ܚܕ ܫܟܠܐ، ܚܕ ܫܟܠܐ، ܗܕܟܐ ܡܥܢܝܐ ܝܘܬ ܒܣܢܕܐ ܩܕ ܚܕ ܓܗܐ ܐܚܪܬܐ، at least ܙܘܙ̈ܐ ܕܐܢ ܡܢܕܝܢ̈ܐ ܕܒܨܪܦ ܠܗܝ، ܩܡ ܦܠܛܝ ܠܗܝ، ܩܕ ܡܨܝ ܙܒܢܝ ܚܕ ܡܢܕܝ ܐܚܪܢܐ. ܐܢ ܠܐ ܥܒܕܚ ܐܢܐ ܡܢܕܝܢ̈ܐ، ܐܢ ܚܕ ܝܘܕܥܐ ܐܘ ܚܕ social media ܐܝܟ ܕܝܘܟܘܢ، ܥܒܕܝ interview ܡܢܝܗܝ، ܩܕ ܝܗܒܝ ܠܗܝ ܠܒܐ، ܩܕ ܥܒܕܝ ܠܗܝ present ܩܕ ܐܢܫ̈ܐ ܐܚܪ̈ܢܐ، ܩܕ ܐܢܫ̈ܐ ܐܘܡܬܢ ܚܙܝ ܠܗܝ. ܗܕܟܐ ܡܥܢܝܐ ܠܐ ܝܘܚ ܝܗܒܠܗ ܠܒܐ ܩܐ ܕܐܢܝ ܐܢܫ̈ܐ. ܠܐ ܩܐ ܣܦܪ̈ܝܐ، ܠܐ ܩܐ ܡܚܘܪ̈ܐ، ܠܐ ܩܐ ܐܡܢ̈ܐ، ܠܐ ܩܐ ܐܬܠܝܛܝ̈ܐ. ܠܐ ܝܘܚ ܒܣܢܕܝܗܝ ܟܐ ܐܘܡܬܐ ܒܟܠܝܐ ܡܢܝܗܝ. ܒܬܪ ܗܕܟ ܒܬܠܩܐ ܝܢܐ، ܒܐܡܪܚ ܟܐ ܝܢܐ ܚܕ ܚܠܬ ܬܘܠܐ ܬܠܝܩܐ. ܬܠܩܝ ܝܠܗ إنه ܐܚܢܢ ܠܐ ܝܗܒܠܢ ܠܒܐ ܩܬܝܗܝ. ܠܐ ܩܡ ܚܫܒܚ ܠܗܝ. ܐܝܐ ܚܕ. ܕܬܪܝ، ܝܡܢ ܘܒܒܢ ܐܡܝܪܐ ܝܢܐ، ܐܘ، ܐܝܐ ܐܡܢܘܬܐ ܠܐ ܡܐܟܠܐ ܠܚܡܐ. ܚܘܫ ܗܘܝ engineer، ܗܘܝ دكتور، ܗܘܝ lawyer، ܩܕ ܐܬܝ ܠܘܟ ܙܘܙ̈ܐ. ܕܘܙ، ܐܢܝ ܕܘܙ ܝܢܐ ܐܒܗ̈ܢ، ܪܒܐ ܕܘܙ ܝܢܐ. ܐܝܢܐ ܐܕܝܘܡ ܝܘܡܐ، ܐܬܘܪܝܘܬܐ ܐܕܝܘܡ ܝܘܡܐ ܡܢܝ ܩܡ ܡܕܥ ܠܗ؟ ܐܢܐ ܠܘܚ̈ܐ ܐܕܝܘܡ ܝܘܡܐ ܐܢܝ ܡܘܕܥ ܠܗܝ ܩܬܢ، ܐܝܬ ܗܘܐ ܚܕܐ ܐܘܡܬܐ ܓܢܒܪܬܐ، ܡܘܪܕܢܬܐ، ܝܠܝܦܬܐ، ܡܘܠܦ ܠܗ ܩܐ ܟܠܗ ܬܒܝܠ ܡܕܝܢܝܘܬܐ، ܝܥܢܝ حضارة، civilization، ܡܕܝܢܝܘܬܐ ܘܣܦܪܝܘܬܐ ܘܐܡܢܘܬܐ، ܡܢ ܕܐܢܝ ܠܘܚ̈ܐ ܕܩܡ ܚܙܚ ܠܗܝ ܓܘ ܢܡܪܘܕ ܘܓܘ عراق، ܓܘ ܕܐܢܝ ܕܘܟܢ̈ܐ. ܩܐ ܛܘܦܣܐ ܪܘܡܐ، ܐܢ Greek، ܡܢܝ ܩܡ ܡܕܥ ܠܢ بأنه ܐܝܬ ܗܘܐ ܠܗ ܐܘܐ ܐܡܢܐ، ܐܘ ܐܘܐ ܣܦܪܝܐ، ܐܘ ܐܘܐ ܐܡܦܪܛܘܪ. ܐܢܐ، ܐܝܟ ܕܐܡܪܚ ܩܝܡܝܬ̈ܐ ܕܝܢܐ ܦܝܫܐ، ܐܢܐ ܠܘܚ̈ܐ، ܐܢܐ ܨܘܪ̈ܝܬܐ، ܐܢܝ ܝܢܐ ܡܘܕܥܝܢ ܐܕܝܘܡ ܝܘܡܐ ܪܘܡܐ ܐܘ Greek ܡܢܝ ܝܢܐ. ܐܕܝܘܡ ܐܢ ܐܘܡܬܐ ܕܝܢ ܠܝܬ ܠܗ ܐܡܢܐ، ܠܝܬ ܠܗ ܚܕ ܡܚܘܪܐ، ܚܕ ܣܦܪܝܐ، ܚܕ ܟܬܒܐ، ܚܕ، ܐܚܢܢ ܒܡܝܬܚ، ܒܬܠܩܚ ܗܕܟܐ ܒܫܡܢ ܡܪܢ ܩܬܚ. ܪܒܝ ܩܫܐ، ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܫܢ̈ܐ ܕ50 ܐܢ ܠܐ ܝܘܢ ܒܚܠܛܐ 60، ܓܘ ܐܘܪܡܝ ܐܝܬ ܗܘܐ ܣܝܥܬܐ ܣܦܪܝܬܐ ܐܬܘܪܝܬܐ. ܘܐܢܝ ܪܒܐ ܗܝ ܥܕܢܐ ܫܘܠܢ̈ܐ ܫܦܝܪ̈ܐ ܥܒܕ ܠܗܘܢ. ܪܒܐ، ܪܒܐ، ܪܒܐ ܟܬܒ̈ܐ ܦܝܫ ܠܗܘܢ ܒܘܨܡܢܐ، ܡܓܠܝܬ̈ܐ، ܘܣܦܪܝܘܬܐ ܐܬܘܪܝܬܐ ܦܝܫ ܠܗ ܚܘܡܝܬܐ ܗܝ ܥܕܢܐ ܓܘ ܐܘܪܡܝ. ܐܕܝܐ ܒܕܐܗܐ ܕܪܐ ܕܐܕܝܐ، ܒܕܐܗܐ ܥܕܢܐ ܕܐܕܝܐ، ܟܐ ܥܒܕܐ ܗܕܟܐ ܣܝܥܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܬܘܪ̈ܝܐ، ܩܐ ܛܘܦܣܐ ܣܝܥܬܐ ܕܣܝܪܐ. ܘܟܠܘܟܘܢ ܡܘܕܠ ܗܘܝܬܘܢ ܟܦܝܫܐ ܓܘ ܕܐܗܐ ܣܝܥܬܐ، ܗܘܐ ܗܕܟܐ ܚܘܝܕܐ ܕܐܢܝ ܣܝܪ̈ܐ، ܩܕ ܝܢܐ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܗܘܝ ܠܘܟܘܢ ܝܗܒܠܬܐ ܘܫܩܠܬܐ، ܗܘܝ ܠܘܟܘܢ ܓܡܥܝܬ̈ܐ، ܬܦܩܝܬ̈ܐ، ܘܟܠܘܟܘܢ ܡܘܕܠ ܥܒܕܝܬܘܢ ܩܛܥܬܐ، ܬܚܡܢܝܬ̈ܐ، ܚܕ ܡܢܕܝ ܚܕܬܐ ܦܠܛܝܬܘܢ، ܘܒܠܟܐ ܥܒܕܝܬܘܢ ܟܠܘܟܘܢ ܡܘܕܠ ܚܕܟܡܐ ܠܘܚ̈ܐ ܫܦܝܪ̈ܐ، ܚܕܟܡܐ ܩܝܡܝܬ̈ܐ. ܗܘܝܐ ܣܝܥܬܐ ܕܣܦܪ̈ܝܐ ܡܢܕܪܫ ܕܐܟܝ ܕܗܝ ܥܕܢܐ ܝܗܘܐ ܓܘ ܐܘܪܡܝ، ܣܝܥܬܐ ܕܙܡܪ̈ܐ، ܠܐ ܝܘܢ ܒܝܕܥܝܐ، ܒܠܟܐ ܕܐܗܐ ܚܕ fantastic ܡܢܕܝ ܐܢܐ ܐܡܪܐ ܝܘܢ، ܐܝܢܐ ܪܒܐ ܨܦܝܝ، ܒܠܟܐ ܒܣܡܐ ܓܢܟܝ. ܗܘܝܐ ܗܕܟܐ ܚܕ ܡܢܕܝ. ܠܐ، ܪܒܐ ܣܘܕܢܬܐ ܕܗܡܙܘܡܐ. ܐܗܐ ܣܢܝܩܐ ܚܕ ܣܝܥܬܐ ܗܘܝܐ ܕܝܠܢܝܬܐ، ܩܕ ܓܡܥܝܐ ܠܢ ܐܚܢܢ ܐܡܢ̈ܐ، ܝܢ ܣܦܪ̈ܝܐ، ܝܢ ܐܝܐ، ܩܕ ܗܘܝ ܠܢ ܐܝܬܘܬܐ، ܘܩܕ ܗܘܝ ܠܢ ܫܩܠܬܐ ܝܗܒܠܬܐ ܡܢ ܟܠ ܐܡܢ̈ܐ. ܐܢܐ ܓܘ ܥܝܪܩ ܝܘܢ ܗܘܐ، ܬܦܩ ܠܝ ܒܚܕܟܡܐ ܐܡܢ̈ܐ، ܐܡܝܪܝ ܕܐܟܝ ܡܨܚ ܐܚܢܢ ܓܘ ܐܡܪܝܟܐ ܦܠܚܚ ܡܢܘܟܘܢ ܘܐܚܬܘܟܘܢ ܦܠܚܘܬܘܢ ܡܢܢ ܓܘ ܐܡܪܝܟܐ. ܦܬܚܡܢܢ ܒܚܕ ܐܘܪܚܐ، ܝܥܢܝ، ܐܝܟ ܕܐܡܪܚ simple، ܪܒܐ ܦܫܝܛܬܐ، ܐܝܢܐ ܐܝܟ ܕܐܡܪܚ، ܐܝܐ ܕܝܠܗ ܪܚܩܐ ܡܢ ܐܘܚܕܠܐ ܚܕܟܡܐ ܟܬܘܢ ܝܠܗ، ܐܝܢܐ ܠܝܬܢ ܚܕ ܡܢܕܝ ܟܬܘܢ ܥܕܢܐ ܕܚܕ ܗܘܐ ܟܠܝܐ ܫܩܝܠܐ ܐܗܐ ܩܛܥܬܐ ܘܟܠܝܬܐ ܩܕ ܡܨܐ ܡܪܚܛ ܠܗ ܠܩܕܡܐ. ܒܚܫܒܢ ܝܘܢ ܣܢܝܩܐ ܝܘܚ ܠܕܐܗܐ ܣܝܥܬܐ، ܘܒܗܝܒܝ ܝܘܢ ܩܐ ܕܥܬܝܕ ܐܢܐ ܐܡܢ̈ܐ ܩܕ ܫܡܥܝ ܠܗ ܐܗܐ ܩܠܚ، ܩܕ ܬܚܡܢܚ ܕܐܟܝ ܡܨܚ ܓܡܥܚ ܐܘܚܕܠܐ، ܘܐܢܐ ܗܙܪ ܝܘܢ، ܐܢܐ، ܝܥܢܝ، ܗܙܪ ܝܘܢ، ܐܘܦܢ ܐܬܢ ܪܫܐ ܡܨܢ ܥܒܕܢ ܚܕ ܒܝܬ ܟܠܚܐ ܟܣܠܘܟܘܢ ܐܠܦ ܡܢܬܐ. ܪܒܐ ܨܦܝܝ ܒܬ ܗܘܝܐ. ܒܣܝܡܐ، ܒܣܝܡܐ ܪܒܝ ܩܫܐ، ܪܒܐ ܨܦܝܝ ܒܬ ܗܘܝܐ. ܘܐܗܐ ܫܢܬܐ ܕܐܟܝ ܝܕܥ ܠܘܟܘܢ ܓܘ British Museum ܗܘܐ ܠܗ ܚܕ ܚܘܪܙܐ ܪܒܐ ܫܦܝܪܐ ܒܙܐ ܕܐܬܘܪ̈ܝܐ. ܒܠܟܐ ܕܗܕܟܐ ܟܠ ܣܝܪ̈ܐ ܐܬܘܪ̈ܝܐ ܥܒܕܝ ܚܕ ܒܝܬ ܓܠܚܐ ܗܪ ܓܘ British Museum ܝܢ ܠܐܟܐ Petersburg، ܓܘ Hermitage. ܗܘܐ ܡܢܕܪܫ ܗܕܟܐ ܝܘܡܐ ܕܐܬܘܪ̈ܝܐ ܘܗܘܝ ܟܠ ܫܘܠܢ̈ܐ ܫܦܝܪ̈ܐ ܕܐܘܡܢ̈ܐ ܐܬܘܪ̈ܝܐ. ܨܦܝܝ ܒܬ ܗܘܝܐ. ܐܚܢܢ ܟܡܐ ܕܪܒܐ ܓܢܢ ܡܚܙܚ ܠܗ، ܟܡܐ ܕܪܒܐ ܫܦܝܪ̈ܐ ܫܘܠܢ̈ܐ ܡܚܙܚ، ܫܒܘܩ ܡܢ ܪܩܕܐ ܘܙܡܪܐ ܕܩܕ ܪܒܐ ܨܦܝܝ ܥܒܕܐ ܝܘܚ. ܡܚܙܚ ܚܘܪܙܐ ܡܪܕܘܬܢܝܐ، ܡܚܙܚ ܠܗ ܡܪܕܘܬܢ. ܒܗܝܒܝ ܝܘܢ ܐܗܐ ܐܬܝܐ ܠܐܝܬܘܬܐ، ܐܝܐ ܬܚܡܢܬܐ، ܘܨܠܘܝܢ ܩܕ ܐܠܗܐ ܡܬܦܩ ܠܢ ܒܕܐܢܝ ܐܡܢ̈ܐ ܕܝܢܐ ܦܪܝܣܐ ܓܘ ܐܘܡܬܢ ܓܘ ܟܠܗ ܬܒܝܠ، ܩܕ ܡܨܚ ܥܒܕܚ ܚܕ ܡܢܕܝ at least. ܒܣ ܠܐ ܝܠܗ ܣܢܝ ܚܕܬܐ، ܝܕܥܬ ܩܡܘܕܝ؟ ܣܒܒ British ܐܢܐ ܢܝܢܐ ܒܠܐ ܡܣܘ ܟܝܕܝ ܗܘܐ ܩܕ ܐܢܐ ܠܒܠܢ ܗܘܐ ܚܕܟܡܐ ܣܘܪ̈ܝܬܐ، ܩܕ ܐܢܐ ticket ܠܝܬ ܗܘܐ، ܓܪܓ ܐܢܐ ܚܩܘ ܝܗܒܢ ܗܘܐ ܠܗ، ܦܪܥܢ ܗܘܐ ܠܗ، ܫܟܠܐ ܓܪܓ ܐܢܐ ܠܒܠܢ ܗܘܐ ܠܗ، ܘܩܐ ܠܒܠܬܐ ܐܝܬܠܗ cost، ܐܝܬܠܗ ܙܘܙ̈ܐ، ܠܐ ܒܣ ܗܕܟ، ܬܡܐ ܓܪܓ ܦܝܫܢ ܗܘܐ ܚܕ ܕܘܟܬܐ ܘܠܝܬ ܗܘܐ ܠܝ، ܗܘ ܐܡܝܪܗ ܐܬܝ ܦܝܫܬ ܟܣܠܝ، ܗܘ ܒܣܝܡܐ ܢܝܢܐ. ܒܬܪ ܗܕܟ ܚܫܠܢ ܩܕ ܒܩܪܚ ܕܐܟܝ ܦܠܛܚ ܠܗ ܐܢܐ ܫܟܠܐ ܡܢ ܐܬܪܐ ܕܐܡܪܝܟܐ، ܐܡܝܪܗ ܓܪܓ ܝܗܒܬ commission، ܝܥܢܝ ܝܗܒܬ tax، ܣܒܒ ܐܢܐ ܝܠܗ business. ܘܐܢ ܐܢܐ ܡܛܝ ܠܝ ܠܢܕܢ، ܡܛܝ ܠܝ ܠܢܕܢ، ܓܪܓ ܝܗܒܢ ܬܡܐ ܩܐ ܟܠ ܣܘܪܬܐ commission، ܙܘܙ̈ܐ. ܦܐ ܐܢܐ ܬܡܐ ܝܗܒܠܢ ܙܘܙ̈ܐ، ܬܡܐ ܝܗܒܠܢ ܙܘܙ̈ܐ، ܘܬܡܐ ܠܐ ܝܘܢ ܙܒܘܢܐ ܘܠܐ ܚܕ ܫܟܠܐ، ܘܬܟܝܬܝ ܐܢܐ ܝܗܒܠܗ، ܘܙܘܙ̈ܐ ܕܫܟܠܐ ܕܠܒܠܬܐ طيارة ܐܢܐ ܝܗܒܠܗ، ܘܬܡܐ ܚܕ ܐܢܐ ܠܐ ܙܒܢܐ ܘܠܐ ܚܕ ܫܟܠܐ، ܗܕܟܐ ܐܢܐ ܒܚܣܪܐ ܝܘܢ، ܘܠܐ ܝܘܢ ܥܒܕܐ ܚܕ ܡܢܕܝ. ܐܝܢܐ ܐܢ ܚܕ ܓܘܫܡܐ ܐܬܘܪܝܐ ܫܩܠ ܠܗ ܐܗܐ responsibility، ܐܗܐ ܡܫܬܐܠܢܘܬܐ، ܝܗܒܠ ܠܝ ticket، ܝܗܒܠ ܩܐ ܚܕ ܐܡܢܐ ܓܘ ܟܠܝܦܘܪܢܝܐ، ܝܗܒܠ ܚܕ ܐܡܢܐ ܓܘ ܥܝܪܩ، ܝܗܒܠ ܚܕ ܐܡܢܐ ܓܘ ܪܫܝܐ، ܝܗܒܠ ܐܡܢܐ ܓܘ ܦܪܢܣܐ. ܬܡܪ ܬܡܘܢ ܓܡܥܚ ܟܠܢ ܬܡܐ، ܘܐܢܐ ܒܬ ܝܗܒܚ ܙܘܙ̈ܐ. ܐܢ ܓܡܥܝ ܠܗ ܚܕ ܬܠܬܐ ܐܪܒܥܐ ܓܘܫܡܐ ܐܬܘܪܝܐ، ܕܫܩܠܝ ܙܘܙ̈ܐ ܡܢ ܚܘܟܡܐ، ܘܐܬܝ ܝܕܥܬܝ ܟܠܗܢ، ܐܢ ܚܕܟܡܐ ܡܢ ܙܘܙ̈ܐ ܝܗܒܝ ܩܐ ܕܐܢܐ ܐܡܢ̈ܐ، ܐܚܢܢ ܡܨܚ ܗܘܐ ܦܬܚܚ ܗܘܐ ܚܕ ܒܝܬ ܡܠܚܐ ܪܒܐ ܪܫܝܐ ܓܘ ܠܢܕܢ، ܘܐܝܐ ܓܘ ܟܠ 100 ܫܢ̈ܐ ܚܕ ܓܗܐ ܟܕ ܗܘܝܐ. ܦܐ ܝܗܘܐ ܪܒܐ ܨܦܝܝ ܓܘ ܕܐܗܐ ܫܢܬܐ ܕܥܒܪܐ، ܩܕ ܐܚܢܢ ܡܚܙܝܚ ܗܘܐ ܐܡܢܘܬܐ ܕܝܢ ܟܐܬܘܪ̈ܝܐ ܓܘ ܕܗܘ ܝܘܡܐ. ܫܡܐ ܕܠܐ ܡܨܝ ܠܢ ܡܢܦܠܚ ܠܢ ܐܝܬܘܬܐ. ܒܠܟܐ ܕܚܕ ܝܘܡܐ ܒܬ ܐܬܐ ܘܡܨܝܬܘܢ ܚܕ ܡܢܕܝ ܫܦܝܪܐ ܥܒܕܝܬܘܢ. ܐܝܢܐ ܒܐܘܪܚܐ ܕinternet، ܗܘܝܐ ܚܕ website، ܚܕ ܫܘܦܐ ܕܟܠ ܐܘܡܢ̈ܐ ܐܬܘܪ̈ܝܐ، ܐܝܢ ܪܒܐ ܗܣܢܝ ܝܠܗ، ܚܕܟܡܐ ܙܘܙ̈ܐ ܒܥܝܐ ܪܒܐ ܠܗ، ܘܐܚܟܝ ܠܙܡ ܚܕ ܐܢܫܐ ܡܪܚܛ ܐܗܐ website ܦܬܚ ܠܗ ܘܟܠ ܐܘܡܢ̈ܐ ܗܘܝ ܠܗܘܢ ܡܚܨܝܬܐ ܗܘܝܐ. ܘܐܗܐ ܡܢܕܝ ܗܣܢܝ ܝܠܗ ܒܬ ܘܪܒܐ ܨܦܝܝ ܒܬ ܗܘܝܐ. ܗܝ ܥܕܢܐ ܟܠ ܐܬܘܪ̈ܝܐ ܕܩܕ ܝܢܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܡܨܝ ܚܙܝ ܘܡܨܝ ܝܕܥܝ ܘܒܠܟܐ ܕܙܒܢܝ ܫܟܠܐ ܘܡܚܒܝ ܘܛܠܒܝ ܡܢ ܕܐܢܝ ܐܘܡܢ̈ܐ ܩܕ ܩܬܝܗܝ ܓܪܫܝ ܫܟܠܐ ܐܢ ܩܕ ܐܢܝ ܒܥܝܐ ܝܢܐ. ܪܒܐ ܨܦܝܝ ܫܘܠܐ ܒܬ ܗܘܐ. ܦܪܣܬ ܝܠܗ، ܡܘܕܝ ܠܟܝ ܐܗܐ ܡܢܕܝ، ܬܪܝ ܡܢܕܝܢ̈ܐ ܒܬ ܡܚܙܝܢ ܐܘ ܡܕܥܝܢ. ܗܘ ܡܢܕܝ ܩܕܡܝܐ ܐܢ ܐܙܠܝ ܓܘ Facebook، Assyrian Art. Assyrian Art Facebook، ܒܬ ܚܙܝ ܪܒܐ ܫܩܝܠܢ ܓܘ، through Facebook ܘsocial media ܘwebsite. ܐܝܬ ܪܒܐ ܐܡܢ̈ܐ ܐܬܘܪ̈ܝܐ ܓܡܝܥܝܢ، ܒܬܪ ܗܕܟ ܡܬܝܢ ܓܘ ܚܕ package ܡܚܙܝܢ ܩܐ، ܓܘ Facebook. ܚܕ ܥܕܢܐ ܡܘܪܚܛ ܠܝ، ܒܬܪ ܗܕܟ ܟܚ ܠܝ ܣܒܒ ܪܒܐ ܟܟܚܐ ܐܝܬ ܗܘܐ ܓܘܗ، ܘܒܢܘܫܝ ܗܘܐ ܠܝ، ܘܐܬܝ ܝܕܥܬ ܐܢܐ ܩܫܢ، ܐܝܬ ܠܝ organization، ܐܝܬ ܠܝ ܬܪܝ ܚܠܩܝܬ̈ܐ ܓܘ راديو، ܐܝܬ ܠܝ ܬܪܝ ܚܠܩܝܬ̈ܐ ܓܘ satellite، ܚܕ ܓܘ TV. ܦܐ ܠܐ ܡܨܝܐ ܘܝܣܦܪܢ ܐܙܠܢ ܙܘܕܝܐ، ܐܙܠܢ العراق، ܐܙܠܢ اسطنبول، Europe. ܦܐ ܠܐ ܡܨܝ ܠܝ ܥܒܕܢ ܐܗܐ ܫܘܠܐ ܡܪܚܛܢ ܠܗ. ܒܣ ܒܠܟܐ ܡܫܟܚ ܚܕ ܐܢܐ ܩܕ ܡܨܐ ܗܝܪܝ، ܩܕ ܡܪܚܛ ܠܗ ܐܗܐ ܡܢܕܝ ܘܒܠܟܐ ܓܪܘܣ ܗܘܐ ܚܕ website ܕܐܝܐ ܬܚܡܢܬܐ. ܗܘ ܡܢܕܝ ܕܬܪܝ، ܢܝܢܐ ܒܠܡܣܐ ܘܐܢܐ ܫܘܪܐ ܠܝ ܒܪܣܡܐ، طبعا ܐܢܐ ܠܐ ܫܘܕܪܝ ܐܢ ܫܟܠ̈ܐ ܟܠܗ، 20 ܫܟܠ̈ܐ ܪܣܝܡܢ ܒܕܐܗܐ ܐܘܪܚܐ ܕܪܣܝܡܐ، ܫܥܪ̈ܐ ܕܝܗ ܩܡ ܥܒܕܢ ܠܗ ܫܟܠ̈ܐ، ܨܘܪ̈ܝܬܐ. ܦܐ ܗܕܝܐ ܙܒܢܢ، ܐܢܐ ܘܗܘ ܙܒܢܢ app ܓܘ computer، ܡܨܝܬ ܡܨܠܝܬ ܓܘ iPhone، ܦܠܓܘ ܝܠܗ ܐܡܢܘܬܐ ܘܦܠܓܘ ܝܠܗ ܡܘܫܚܝܬܐ. ܦܐ ܡܘܫܚܝܬܐ ܕܝܗ ܘܨܘܪ̈ܝܬܐ ܕܝܝ ܙܘܘܓܐ ܝܢܐ ܓܘ ܚܕ ܕܘܟܬܐ، ܘܐܚܪܬܐ ܝܠܗ ܒܬ ܐܡܢܘܬܐ، ܐܚܪܬܐ ܒܬ ܣܦܪܝܘܬܐ. Sorry. ܦܐ ܗܫ ܗܕܝܐ ܩܡ ܙܒܢܚ ܠܗ، ܘܕܐܟܝ ܥܒܕܘ design، ܐܠܗܐ ܬܡܢܬܐ ܒܬ ܐܬܐ ܠܦܪܣܐ. ܪܒܐ ܨܦܝܝ. ܐܝܐ page ܕAssyrian Art ܐܢܐ ܚܙܝܬܘܢ ܗܘܐ ܪܒܝ ܟܫܘܠܢ، ܒܝܕܥܝܐ ܩܕ ܐܢܬ ܝܘܬ ܦܬܝܚܐ ܘܡܘܪܝܙܐ، ܘܕܡܓܕ ܪܒܐ ܣܘܕܢܬܐ ܝܗܘܐ ܘܪܒܐ ܨܦܝܝ ܒܬ ܗܘܝܐ ܐܢ ܐܘܡܢ̈ܐ ܕܐܬܘܪ̈ܝܐ ܩܕ ܝܢܐ ܓܘ Facebook، ܟܠܗ ܡܘܕܠܐ ܚܝܕܝ ܥܠ ܕܐܗܐ page ܘܦܠܚܝܬܘܢ ܡܘܕܠܐ، ܘܐܢܐ ܡܕܥܝܢ ܩܬܘܟ ܚܕ ܐܘܡܢܐ ܡܢ ܪܘܣܝܐ، ܩܕ ܝܠܗ ܐܚܘܢܐ ܕܙܡܪܬܐ ܝܥܢܝ ܡܕܠܝܢ، ܪܒܐ ܚܝܠܢܐ ܨܝܪ، ܘܣܝܠܝ ܝܫܘܝܦ، ܡܕܥܝܢ ܩܬܘܟ، ܘܗܘܝ ܠܘܟܘܢ ܝܗܒܠܬܐ ܘܫܩܠܬܐ، ܗܡܘܢܐ ܝܘܢ ܬܚܡܢܝܬ̈ܐ ܫܦܝܪ̈ܐ ܒܬ ܗܘܝ ܠܘܟܘܢ. ܘܣܝܠܝ ܐܘ ܕܝܠܗ ܓܘ ܫܝܟܓܘ؟ ܘܣܝܠܝ، ܠܐ، ܠܐ، ܘܣܝܠܝ ܝܫܘܝܦ ܝܠܗ ܓܘ ܪܘܣܝܐ. ܗܐ، ܗܐ، ܝܫܘܝܦ. ܗܘ ܫܠܝܡܘܦ، ܗܐ. ܐܕܝܘܡ ܗܡܙܘܡܐ ܝܘܢ ܡܢ ܘܣܝܠܝ ܒܬ ܐܡܢܘܬܐ، ܒܬ ܐܡܢ̈ܐ ܕܝܢܐ ܓܘ ܪܫܐ. ܗܐ، ܐܝܬܠܢ، ܘܐܢܝ ܕܪܫܐ ܩܪܝܐ ܝܢܐ، ܝܠܝܦܐ ܝܢܐ، ܝܢܐ professional، ܡܣܒܒ ܠܐܟܐ ܓܘ ܐܬܪܐ ܕܝܢ، ܡܢ ܙܥܘܪ̈ܐ ܙܥܘܪ̈ܐ، ܡܢ ܡܕܪܣܐ ܫܘܝܬܐ، ܝܠ̈ܐ ܙܥܘܪ̈ܐ ܡܠܘܦܐ ܝܢܐ ܐܘܡܢܘܬܐ. ܐܗܐ ܝܠܗ ܪܒܐ ܐܢܢܩܝܬܐ ܓܘ ܝܘܠܦܢܐ، ܓܘ ܡܩܪܝܬܐ ܕܝܠ̈ܐ ܙܥܘܪ̈ܐ. ܨܝܪܘܬܐ، music، ܝܠܗ ܗܘ ܕܪܣ ܐܢܢܩܝܐ ܩܕ ܝܢܐ ܡܠܘܦܐ ܩܐ ܟܠܗ. ܒܥܝܐ ܠܐ ܒܥܝܐ ܐܢܝ ܕܪܣ ܐܝܬ. ܘܚܪܬܐ ܐܢ ܦܪܫܐ ܝܘܬ ܒܐܗܐ ܐܘܪܚܐ، ܗܝ ܥܕܢܐ ܡܨܬ ܐܝܬܢ ܡܕܪܫܬܐ ܕܐܘܡܢܘܬܐ، ܐܝ ܝܠܗ ܢܘܫܘ، ܐܢ ܡܚܘܒܐ ܝܘܬ، ܐܢ ܐܗܐ ܐܘܪܚܐ ܦܪܫܐ ܝܘܬ، ܐܘܦ ܒܩܪܝܐ ܝܘܬ ܓܘ ܕܐܝܐ ܡܕܪܫܬܐ ܩܕ ܗܘܝ ܠܘܟ ܝܘܠܦܢܐ ܥܠܝܐ ܒܕܐܗܐ ܚܩܠܐ. ܘܐܝܬܠܢ professional، ܘܚܕ ܡܢܝܗܝ ܝܠܗ ܘܣܝܠܝ ܝܫܘܝܦ، ܘܐܝܬܠܢ ܚܕ professional ܩܕ ܝܠܗ ܓܘ ܣܝܥܬܐ ܕܨܝܪ̈ܐ ܕܐܬܘܪ، ܕܪܘܣܝܐ. ܣܝܥܬܐ ܕܨܝܪ̈ܐ ܕܪܘܣܝܐ، ܣܝܥܬܐ ܕܐܘܡܢ̈ܐ، ܝܠܗ ܗܕܡܐ ܡܢܝܗܝ ܚܕ ܡܝܩܪܐ ܝܘܪܝ ܓܒܪܝܦ، ܐܦ ܥܒܕܐ ܝܠܗ ܩܝܡܝܬ̈ܐ. ܓܘܪܐ ܐܢܫܐ ܝܠܗ ܒܫܢ̈ܐ، ܪܒܐ ܚܝܠܢܐ ܝܠܗ ܒܕܐܗܐ ܐܘܪܚܐ، ܪܒܐ ܪܒܐ. ܐܘ ܠܝܬ ܠܗ Facebook، ܠܝܬ ܠܗ ܗܕܟܐ ܡܢܕܝܢ̈ܐ internet، ܠܐ ܡܦܠܚ، ܐܝܢܐ ܐܢܐ ܡܚܙܝܢ ܠܗܘܢ ܩܬܘܟ ܨܘܪ̈ܝܬܐ ܘܦܘܠܚܢ̈ܐ ܕܐܗܐ ܦܪܨܘܦܐ ܩܕ ܝܠܗ ܚܩܪܐ ܕܝܢ، ܚܩܪܐ ܕܐܘܡܬܐ ܕܝܢ. ܡܨܚ ܒܙܘܕܐ ܡܢܕܝܢ̈ܐ ܗܡܙܡܚ. ܐܢ ܡܨܝ ܠܟ ܡܬܦܩܬܢ ܒܝܗ ܐܘ ܫܕܪܬܝ ܫܡܢ̈ܐ ܩܕ ܡܨܢ ܐܢܐ، especially ܘܣܝܠܝ، ܩܕ ܝܕܥܢ ܕܐܟܝ ܡܨܢ ܫܩܠܚ ܝܗܒܚ ܡܢܗ. ܒܣܝܡܐ ܪܒܐ ܡܝܩܪܐ ܝܘܢܢ، ܐܝܬܠܝ ܐܝܩܪܐ، ܐܝܬܠܝ ܚܘܒܐ ܩܐ ܕܐܢܝ ܫܘܠܢ̈ܐ ܕܩܕ ܥܒܕܝܬܘܢ، ܗܘܝܬܘܢ ܪܒܐ ܒܣܝܡܐ. ܐܕܝܐ ܠܐ ܡܪܝ ܥܠܘܟܘܢ ܣܒܒ ܒܠܝܠ ܝܠܗ ܟܣܠܘܟܘܢ، ܫܒܩܚ ܐܙܠܝܬܘܢ ܡܢܝܚܝܬܘܢ، ܪܒܐ ܡܚܠܝܬܐ ܩܕ ܒܗܕܟܐ ܥܕܢܐ ܐܗܐ ܚܘܪܙܐ ܥܒܕ ܠܢ، ܣܒܒ ܐܚܪܢܐ ܟܬܘܢܝܬܐ ܕܩܕ ܪܟܒܚ ܪܒܐ ܡܢ ܐܘܕܠܐ. ܒܣܝܡܬܐ ܪܒܐ. ܚܕ ܓܒܐ ܝܠܗ ܩܕ ܣܥܬ 3 ܒܠܝܠ ܚܘܪܙܐ ܥܒܕܐ ܝܘܚ، ܠܝܬ ܠܢ ܚܕ ܟܪܐ ܐܚܪܢܐ. ܐܝܢܐ ܐܝܬܠܝ ܐܝܩܪܐ، ܗܘܝܬܘܢ ܪܒܐ ܒܣܝܡܐ، ܫܠܡܢ ܚܘܒܢ ܘܐܝܩܪܢ ܩܐ ܟܠ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ. ܘܒܣܒܪܐ ܝܘܢ ܩܕ ܒܬ ܗܘܝ ܠܢ ܚܘܪܙܐ ܫܦܝܪܐ ܒܕܐܗܐ ܚܘܪܙܐ ܕܐܘܡܢܘܬܐ، ܘܒܣܒܪܐ ܝܘܢ ܩܕ ܒܬ ܬܦܩܚ ܠܐ ܒܐܘܪܚܐ ܕinternet. ܐܠܗܐ ܬܡܢܬܐ. ܒܣܡܬܐ ܪܒܐ، ܛܢܢܐ ܕܡܢܬܢ ܡܢܟܝ، ܘܩܐ ܟܠ ܥܒܘܕ̈ܐ ܕܝܢܐ ܒܪܚܣܐ ܕܐܗܐ ܚܘܪܙܐ، ܦܪܕܪܝܟ ܗܘܐ ܒܛܥܢܢܐ ܕܡܢܬܢ ܡܢܗ، ܕܡܚܙܐ ܠܗ ܟܠ ܡܢܕܝ. ܨܠܘܬܝ ܩܐ ܡܪܝܐ ܩܕ ܐܠܗܐ ܒܪܟ ܠܢ ܟܐܘܡܬܐ، ܐܝܟܐ ܕܝܠܗ، ܓܘ ܪܫܝܐ، ܓܘ ܝܘܪܘܦ، ܓܘ ܐܡܪܝܟܐ، ܓܘ ܥܝܪܩ، ܓܘ ܐܝܪܢ، ܓܘ ܠܒܢܢ، ܣܘܪܝܐ، ܐܝܟܐ ܕܝܠܗ، ܐܘܣܬܪܠܝܐ، ܒܝܘܢ ܩܕ ܗܘܝ ܠܢ ܐܗܐ ܚܘܝܕܐ، ܐܢ ܕܝܠܗ ܓܘ ܐܡܢܘܬܐ، ܐܢ ܕܝܠܗ ܓܘ ܣܦܪܝܘܬܐ، ܩܕ ܡܨܚ ܥܒܕܚ ܚܕ ܡܢܕܝ ܘܡܚܙܝܚ ܗܝܝܘܬܐ ܕܝܢ. ܠܐ ܗܘܚ ܒܣ ܐܡܢ̈ܐ ܕܐܬܪܐ، ܐܢܡܐ ܐܡܢ̈ܐ ܬܒܝܠܝ̈ܐ. ܓܪܓ ܗܘܝ ܠܢ ܨܘܪ̈ܝܬܐ ܩܕ ܐܚܢܢ ܡܚܙܝܚ ܩܐ ܐܡܘܬ̈ܐ ܐܚܪ̈ܢܐ. ܐܢܐ ܡܘܕܝ ܦܝܕܐ ܒܣ ܡܚܙܝܢ ܫܟܠܝ ܐܘ ܐܝܐ ܨܘܪ̈ܝܬܝ ܩܐ ܐܘܡܬܝ ܒܣ. ܐܢܐ locally، ܐܝܢܐ ܐܢ ܗܘܢ ܬܒܝܠܝܐ، ܝܥܢܝ ܩܐ ܟܠܗ ܐܡܘܬ̈ܐ، ܗܕܟܐ ܒܘܫ ܫܡܢ ܒܬ ܗܘܐ ܓܠܝܐ. ܡܐܟ ܕܝܬܘܢ ܒܐܡܪܐ ܩܐ ܝܘܠܝ ܓܒܪܐܝܠ، ܝܠܗ ܐܡܢܐ ܓܘ ܟܠܗ ܪܘܣܝܐ. ܦܐ ܐܗܐ ܝܠܗ ܐܝܩܪܐ ܩܬܢ ܒܐܢ ܚܕ ܐܢܐ ܐܘܡܢܐ ܡܫܡܗܐ ܦܝܫܐ ܝܠܗ ܝܕܝܥܐ. ܦܝܫܐ ܝܠܗ ܝܕܝܥܐ ܘܝܠܗ ܓܘ ܣܝܥܬܐ ܕܐܘܡܢ̈ܐ ܕܐܬܪܐ. ܘܪܒܐ ܪܒܐ ܫܦܝܪܐ ܩܝܡܝܬ̈ܐ ܐܝܬܠܗ. ܣܗܡܐ ܙܘܕܐ ܦܪܝܫܐ ܝܠܗ ܐܘܪܚܐ ܕܩܝܡܝܬ̈ܐ. ܒܕܐܗܐ ܐܘܪܚܐ ܪܒܐ ܫܦܝܪܐ ܫܘܠܢܐ ܐܝܬܠܗ. ܘܡܪܝܐ ܒܪܟ ܠܟܝ ܐܘܦ ܐܢܬܝ، ܛܢܢܐ ܕܡܢܬܢ ܡܢܟܝ ܕܝܗܒܠܟܝ ܥܕܢܐ ܩܬܢ، ܐܗܐ ܐܝܩܪܐ ܝܠܗ، ܘܡܘܕܝ ܠܟܝ ܩܬܢ، ܩܐ ܟܠܗ ܒܢܝ̈ ܐܘܡܬܢ، ܐܝܐ ܐܘܦ ܙܐ ܐܝܩܪܐ ܓܘܪܐ ܝܠܗ. ܩܘܒܠ ܛܝܒܘܬܐ ܩܬܟܝ ܩܐ ܟܠ ܕܝܢܐ ܓܘ ܣܝܥܬܐ ܕܝܘܟܘܢ، ܡܫܬܗܘܪܢ ܒܝܘܟܘܢ، ܡܪܝܐ ܒܪܟ ܠܘܟܘܢ، ܚܡܝ ܠܘܟܘܢ ܠܩܕܡܐ، ܗܡܫܐ ܠܩܕܡܐ ܘܬܘܓܠܐ ܟܠܘܟܘܢ. ܒܫܡܐ ܕܡܪܢ ܝܫܘܥ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܝ ܩܫܐ، ܒܣܝܡܐ ܪܒܐ. ܗܘܝܬܘܢ ܪܒܐ ܒܣܝܡܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ. ܗܘܝܬܘܢ ܒܣܝܡ̈ܐ ܩܕ ܥܡܢ ܝܬܘܢ، ܒܚܙܝܐ ܝܬܘܢ ܚܘܪܙܐ ܕܝܢ، ܒܟܬܒܐ ܝܬܘܢ ܩܬܢ ܐܢ ܚܒܪ̈ܢܐ ܫܦܝܪ̈ܐ ܕܒܟܬܒܐ ܝܬܘܢ، ܟܠܗ ܒܚܙܝܐ ܝܘܚ. ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܟܠ ܚܕ ܡܢܘܟܘܢ، ܘܗܡܘܢܐ ܝܘܚ ܩܒܘܠܐ ܝܬܘܢ ܒܘܣܡܐ ܘܝܘܬܪܢܐ ܡܢ ܕܐܢܝ ܚܘܪܙܐ ܩܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܐܕܝܐ ܦܘܫܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.